མ་ཁག་ཅན་ཆ་རུ་བ་ཅིག། ཅི་ཡ་ཞུ་ན་ཨི་འདོད་དོན་པོ་དང་དེ་རིང་ཡོད་ཁན་ནི་འདོད་དོན་ཅིག་མ་ན་བ་ལེ། ཨི་འདོད་དོན་པོ་ང་ཏང་སྤྱི་ལོ་1947ནས་ཕར་ལ་ང་ཏང་ལ་དྭགས་པ་ཚང་མ་ཇམ་མུ་ཁ་ཆུལ་མཉམ་པོ་འདུག་ག་མེད། ང་ཅག་སེན་ཊར་གོར་མེན་མཉམ་པོ་ཆ་ཟེར་ཏེ་ང་ཏང་ཨི་འདོད་དོན་པོ་ལོ་50་60ནང་ནས་ང་ཏང་འདོད་དོན་ཡིན་ནོག་ཅིག། ཏེ་ཟ་ནེ་མི་གུན་ན་ཏེ་ཟ་ནེ་ལི་ཌར་གུན་ནི་ཏེ་ཟ་ནེ་དབུ་སྐྱོང་གུན་ལ་ཨི་བོ་ཧ་གོ་སྟེ་ནོག་ཅིག། ཀྱི་ང་ཏང་ཨི་ལ་དྭགས་པའི་ཡོང་ཅེས་ཀ་ནི་དུས་པོ་ཨི་ཇམ་མུ་ཁ་ཆུལ་བའི་རྒྱལ་ཁབ་མཉམ་པོ་འདུག་ཅེས་སི་ཕི་ཡ་མ་ནི་ང་ཏང་རྒྱལ་ལ་མི་རུག། ང་ཏང་ཚང་མ་གོབ་ནོན་ཡོང་། ང་ཏང་ཚང་མ་ཅི་ས་ནར་གུ་ནས་སྐྱོང་ཡོང་ཅེས་འདུག་ཟེར་ཏེ་དེ་རིང་སང་ལོ་50སྔན་ལ་འདོད་དོན་མཛད་ཀྱག་ཅིག། ཏེ་ཏེ་ན་འདོད་དོན་པོ་ང་ཏང་ཡང་ལན་ཅིག་ལ་དྭགས་པ་ཚང་མ་ལ་ཇམ་མུ་ཁ་ཆུལ་ལི་ནང་སུ་ཞིག་གཞུང་ཕུལ་ལ་འགྲོ། ཀ་ཟུག་དབུ་སྐྱོང་ཞིག་དབང་ཕུལ་ལ་འགྲོ། ཀ་ཟུག་སྲིད་བྱུས་ཕུལ་ཏེ་ཨ་ན་ང་ཏང་J&K སི་ཊེཊ་ནང་ང་ཏང་པར་ཊི་ཅོ་འགྲོ་གོར་མེན་ཅོ་འགྲོ། ལ་དྭགས་པ་ཚང་མ་ལ་དེ་རིང་ཚུགས་པ་རང་ལ་ཐོབ་པའི་ཐོབ་ཐང་མི་ཐོབ་ཅེས་པའི་བཞག་སྟེ། ལ་དྭགས་པ་ཚང་མ་ལ་གོབ་ནོན་ཡོད་ཅེས་པའི་བཞག་སྟེ་ང་ཏང་ཚང་མས་ཨི་གོབ་ནོན་ནས་ཐར་ཅེས་སི་ཕི་ཡ་ལ་དྭགས་ལ་UT གཏོང་ཟེར་ཏེ་ང་ཏང་འདོད་དོན་པོ་དེ་རིང་ང་ཏང་ཐར་ཅེས་སི་ནོག། ཏེ་ཡང་ན་མཉམ་པོ་མཉམ་པོ་UT མན་པ་ང་ཏང་ཡང་འདོད་དོན་བཞི་ང་ཏང་དེ་རིང་ཨི་ཀ་ནས་ང་ཏང་མཛད་ཅེས་སི་ནོག། ཏེ་ནང་ནས་ཡང་འདོད་དོན་གཉིས་པའོ་ལ་དྭགས་ལ་བོ་ཊི་སི་ཀ་དི་ག་ལེའུ་བརྒྱད་པའི་ནང་ཀོན་སི་ཊི་ཊུ་ཤན་ནི་ང་ཏང་རྩ་ཁྲིམས་སི་ལེའུ་བརྒྱད་པའི་ནང་ཆུད་དགོས་སོག་ཟེར་ཁན་ནི་ང་ཏང་འདོད་དོན་པོ་ང་ཏང་གཉིས་པ་ནོག་ཅིག། བོ་ཊི་ལེང་གུ་ཨེཇ་པོ་ཅིག། ཀའོ་མ་ཅོ་ཉན་ཅེས་སི་ལས་ཤིག་ནོག་ཅིག། ཀའོ་དག་ས་གོར་མེན་ཡོད་དེ་ནོག། ཅི་ཚང་མ་ཡོད་དེ་ནོག། ཏེ་ཚང་མ་ཅོ་ཉན་ཅེས་སི་ལས་ཤིག་ནོག། ཨིན་ནའང་ང་ཏང་ལ་དྭགས་པ་གུན་ན་མགོ་སྐོར་རིན་བོར་ཏེ་ལ་དྭགས་པ་གུན་ན་ཐག་རིང་ང་ལམ་བཅུག་གིན་བོར་ཏེ་ང་ཏང་འདོད་དོན་གུན་འགྲུབ་མ་བཅུག་ག་དེ་རིང་ང་ཏང་ཀ་ཟུག་གོར་མེན་ཅིག་དེ་རིང་རྒྱལ་ཁ་ན་ཡོང་བ་འགྲོ། ཀ་ཟུག་གོར་མེན་ཅིག་དེ་རིང་ང་ཏང་གཞུང་ང་ཡོང་བ་འགྲོ། ང་ཏང་འདོད་དོན་ཚང་མ་ལ་ང་ཏང་ནང་མེད་ཁན་ཚོད་ང་ཏང་འདོད་དོན་གཉིས་པའོ་ལ་དྭགས་སི་སྐད་ཡིག་པོ་རྒྱ་གར་རི་རྩ་ཁྲིམས་སི་ལེའུ་བརྒྱད་པའི་ནང་ཆུད་བཅུག་ཟེར་ཁན་ནི་ང་ཏང་འདོད་དོན་ཡིན་ནོག། ཏེ་དེ་རིང་བོ་ཊི་སི་སྐད་ཡིག་པོ་དེ་རིང་ལ་དྭགས་གཅིག་པའི་ནང་མན་པ་ཨ་རུ་ན་ཅལ་ནས་བཏང་སྟེ་ལ་དྭགས་ཚུགས་པ་དེ་རིང་བོ་ཊི་སི་སྐད་ཡིག་ང་ཏང་སྦྱང་ཁན་མོལ་ཁན་སིལ་ཁན་མང་པོ་ཡོད་ཀྱག་ཅིག། ཏེ་དེ་རིང་ལ་དྭགས་སྒང་པའི་ནང་ཆོས་སི་དབྱེ་བ་མེད་པ་ཅང་མེད་པ་དེ་རིང་ལ་དྭགས་སི་སྐད་པོ་ང་ཏང་ལ་དྭགས་སྒང་པའི་ནང་ང་ཏང་དེ་རིང་ཡོད་དེ་ནོག་ཅིག། ང་ཏང་སྐུལ་ཚང་མའི་ནང་ང་ཏང་བོ་ཊི་ང་ཏང་སྐད་ལབ་པ་ནོག། ང་ཏང་ཡི་གེ་ལབ་པ་ནོག། ང་ཏང་ཨི་ཀ་སེན་ཊྲལ་ཡུ་ནི་ཝར་སི་ཊི་ཡོད་ཀྱག། ང་ཏང་བོ་ཊི་གི་ཕི་ཡ་ང་ཏང་ཅི་ས་ནར་གུ་ནས་ང་ཏང་སྐད་ཡི་གེ་གུན་སྐྱོབ་ཅེས་སི་ཕི་ཡ་ཨི་བོ་ལ་དྭགས་རྒྱ་གར་རི་རྩ་ཁྲིམས་སི་ནང་ཆུད་དགོས་ཤེས་མ་ཁག་ཅན་ཡོད་ཀྱག། ཨིན་ནའང་ཨི་བོ་མི་ཆུད་ཅེས་པའི་ཀ་ང་ཏང་མ་སྐྱོ་མོ་ཡོད་དེ་ནོག། དེ་རིང་ང་ཏང་ཡང་ཌི་མཱནྜ་གཉིས་པའོ་ལ་དྭགས་ལ་ལ་དྭགས་སི་སྐད་ཡིག་བོ་ཊི་ལེང་གུ་ཨེཇ་པོ་ཨིན་ཌི་ཡན་ཀོན་སི་ཊི་ཊུ་ཤན་ནི་ཤེ་ཌུལ་བརྒྱད་པའི་ནང་ཆུད་བཅུག་ཟེར་ཁན་ནི་ང་ཏང་འདོད་དོན་གཉིས་པའོ་ཡིན་ནོག། འདོད་དོན་གསུམ་པའོ་ངས་ཞུ་ན། ཀྱི་ལ་དྭགས་ལ་ང་ཏང་དུས་ཡུན་རིང་ནས་ཕར་ལ་ཀྱི་ལ་དྭགས་སི་སློབ་ཕྲུག་གུན་ལ་མ་སྐ་ལ་བར་དོ་ཆ་རུག། ཁ་ཆུལ་ཡུ་ནི་ཝར་སི་ཊི་མཉམ་པོ་ཨེ་ཕི་ལི་ཡེ་ཤན་ཡོད་ཅེས་པའི་བཞག་སྟེ་དུས་སི་ཀ་ཨེག་ཛམ་ཆ་མི་རུག། དུས་སི་ཀ་དུག་ཌ་སུན་བིང་ང་མི་རུག། ང་ཏང་ལ་དྭགས་པ་ཕྲུ་གུ་གུན་ཀ་ཀོརས་པོ་ལོ་གསུམ་མི་ནང་ཆོ་ཅེས་སོད་ཏེ་བ་ལོ་དྲུག་བདུན་འགོར་འདུག། ང་ཅག་ཀ་ཤི་མིར་ཡུ་ནི་ཝར་སི་ཊི་མཉམ་པོ་ཨེ་ཕི་ལི་ཡེ་ཤན་མ་ཆོ། ང་ཅག་ཨ་ལག་སེ་ལ་དྭགས་ལ་ཡུ་ནི་ཝར་སི་ཊི་འོ་ཤེས་སི་ང་ཏང་འདོད་དོན་པོ་ང་ཏང་སྔན་ནས་ཕར་ལ་ཡོད་དེ་ནོག་ཅིག། ཅི་ཞུ་ན་ང་ཏང་ལ་དྭགས་ནས་དེ་རིང་ཕྲུ་གུ་ལོ་ང་ཏང་ཧ་ཡར་སི་ཊ་ཌི་སི་ནང་སིལ་ཁན་ཀམ་སེ་ཀམ་35000ནས་4000 ཚུགས་པ་དེ་རིང་ང་ཏང་ལ་དྭགས་ནས་ཕི་ལོག་ག་ང་ཏང་སློབ་སྦྱོང་སྦྱང་ཁན་ཡོད་ཀྱག་ཅུ། ཅི་ཕི་ཡ་སྦྱང་ང་མཛད་དེ་ནོག། ཅི་ཟེར་ན་གླེ་ནང་ང་ཡུ་ནི་ཝར་སི་ཊི་མེད་ཅེས་པའི་བཞག་སྟེ་ལ་དྭགས་སི་ནང་ཡུ་ནི་ཝར་སི་ཊི་མེད་ཅེས་པའི་བཞག་སྟེ་ཏེ་ནང་སྐྱོགས་ཁན་ཡོང་ང་འགྲོ། མི་སྐྱོགས་ཁན་ཡོད་འགྲོ། ང་ཏང་ཚང་མ་ལ་དེ་རིང་གྲེ་ཇུ་ཨེ་ཤན་ཅོས་ཏེ་སྟིང་ནས་ང་ཏང་ཕི་ལོག་གི་ཇམ་མུ་ཁ་ཆུལ་པན་ཇབ་ཅན་དི་གར་ཝན་དི་གར་དིལ་ལི་བིལ་ལི་ཚང་མ་ང་ཏང་སློབ་སྦྱོང་ཕི་ཡ་སྐྱོད་དགོས་ས་ནོག། ཏེ་ང་ཏང་ཕི་ཡ་མ་ང་ཏང་ཌི་མཱནྜ་ཆེན་མོ་གི་ནོག། ཀྱི་ལ་དྭགས་ལ་གླེ་ནང་ང་སེན་ཊྲལ་ཡུ་ནི་ཝར་སི་ཊི་ཕུལ་ཕི་ལེཇ་ཡུ་ནི་ཝར་སི་ཊི་ཆ་ཚང་པ་ཞིག་ང་ཏང་གླེ་ནང་ང་ཡོང་དགོས་ཤེས་འདུག་ཟེར་ཁན་བོ་ང་ཏང་ཌི་མཱནྜ་གསུམ་པ་འོ་ནོག། ཀ་བོའི་ཀ་ནས་ང་ཏང་སློབ་ཕྲུག་གུན་ལ་ང་ཏང་སིལ་ཅེས་སི་སློབ་ཕྲུག་གུན་དུང་ལ་ཆ་ཅེས་སི་ཡར་རྒྱས་ཅོ་ཅེས་སི་ཕི་ཡ་སྐབས་མ་ཆེན་མོ་ཐོབ་ཅེས་སི་ནོག། ཏེ་ཕི་ཡ་ང་ཏང་འདོད་དོན་གསུམ་པའོ་ལ་དྭགས་ལ་UT། ལ་དྭགས་ལ་UT། འདོད་དོན་གཉིས་པའོ་ང་ཏང་བོ་ཊི་ལེང་གུ་ཨེཇ། འདོད་དོན་གསུམ་པའོ་ལ་དྭགས་ལ་ཡུ་ནི་ཝར་སི་ཊི་སྤེ་དགོས་ཤེས་འདུག་ཟེར་ཁན་བོ་ང་ཏང་དེ་རིང་ཁག་ཅན་ཅོས་ཏེ་ང་ཏང་འདོད་དོན་གསུམ་པའོ་ནོག། ཡང་ང་ཏང་འདོད་དོན་བཞི་པའོ་ལ་དྭགས་སི་ནང་ང་པུ་ལིས་རེནཇ། པུ་ལིས་རེནཇ་ཟེར་ཏེ་ང་ཏང་ཨི་ཀ་སྤེ་དགོས་ཤེས་ཁག་ཅན་འདུག་ཟེར་ཏེ་ནོག། ག་ཟུག་ང་ཏང་ཇམ་མུ་རེནཇ་ཡོད་ཀྱག། ཀ་ཤི་མིར་རེནཇ་ཡོད་ཀྱག། ཅི་ཞུ་ན་ལ་དྭགས་པོ་དེ་རིང་ཇམ་མུ་ཁ་ཆུལ་ལི་ནང་ནས་ས་ཀྱད་དི་ནང་ནས་ང་ཏང་བརྒྱའི་ནང་ནས་70ཙོགས་པའི་ས་ཀྱད་པོ་དེ་རིང་ལ་དྭགས་པའི་ལག་ཡོད་ཀྱག། ཨིན་ན་ང་ཏང་ཨི་ཀ་པུ་ལིས་རེནཇ་མེད་ཅེས་པའི་བཞག་སྟེ་ང་ཏང་ཨི་ ཤོག་ཏོང་ན་ཆུང་པོ་ལི་སི་ན་ལས་ན་ཅོ་ཁན་མང་པོ་ཞིག་ཁ་ཆུ་ལ་ཊྲན་སི་ཕར་སོང་སྟེ་ཏེ་རུ་ལོ་ལྔ་ལྔ་དྲུག་དྲུག་ཊྲན་སི་ཕར་མ་ཆ་བོར་ཅེས། ཏེ་ནེ་ང་ཏང་པོ་ལིས་རེན་ཇ་སྤེ་ཅེས་པེ་ཀ་ནེ་ཕན་ཐོགས་གཉིས་པའོ་ང་ཏང་ལ་དྭགས་པེ་ང་ཏང་ལས་ན་མེད་ཁན་ནི་ཁྱུག་ཏོང་གུན་ལ་ང་ཏང་པོ་ལིས་སི་ནང་མང་སང་མང་ང་ཅུག་ཅེས་སི་སྐབས་ཐོབ་ཅེས། ཡང་ང་ཏང་ཊྲན་སི་ཕར་གུན་ཁ་ཆུལ་ན་ཇམ་མུ་ཙོགས་ལ་མ་ཆ་ཨིན་ན་ལ་དྭགས་ཤིག་པེ་ན་ང་ཏང་པོ་ལིས་སི་ང་ཏང་ཁྱུག་ཏོང་ན་ཆུང་སུ་ཏེ་ན་བཞུགས་ཏེ་ཡོད་ནང་ཏེ་ནེ་ན་ང་ཏང་སར་བིས་མཛད་ཅེས་སི་སྐབས་ཐོབ་ཅེས་ཨིན་ནོག། ཏེ་ཐེ་ཡ་ང་ཏང་འདོད་དོན་བཞི་པའོ་ལ་དྭགས་སི་ནང་ང་པོ་ལིས་རེན་ཇ་སྤེ་གོ་ཤེས་པོ་མ་ཁག་ཅན་འདུག་ཟེར་ཏེ་ང་ཏང་འདོད་དོན་བཞི་པའོ་ནོག། འདོད་དོན་ལྔ་པའོ་ལ་དྭགས་སི་ནང་ང་དེ་རིང་བིས་ནེས་ཅོ་ཁན་ཚོང་ཅོ་ཁན་གུན་དེ་རིང་མ་ཧྲན་ཏེ་ང་ཏང་སྐྱོ་མོ་སྐྱོ་འདུག། ཅི་ཡ་ཞུ་ན་ང་ཏང་དེ་རིང་ཀ་ཟུག་བིས་ནེས་ཅོ་ཁན་ཅིག་ཨིན་དོ། བིས་ནེས་རྒྱལ་ལ་སང་རྒྱལ་ལ་ཅོ་ཁན་ཨིན་དོ། མ་བིས་ནེས་ཆུང་ངུན་ཆང་ཅོ་ཁན་གུན་ལ་དེ་རིང་མ་ཧྲན་ཏེ་ང་ཏང་དེ་རིང་ཁྲེ་ཏོ་སྐྱོ་འདུག། ཅི་ཡ་ཞུ་ན་དེ་རིང་ལ་དྭགས་སི་ནང་ང་ཕི་ལོག་ནེ་མི་ཡོངས་ཏེ་ང་ཏང་ཅི་ས་ནོར་བུ་ནེ་པེ་ནེ་ཨི་ཀ་སྐྱགས་ཏེ་ཧོ་ཊེལ་ཅོས་ཏེ་གེསྟ་ཧའུས་ཅོས་ཏེ་ཚོང་མི་འདྲ་མི་འདྲ་ཅོས་ཏེ་དེ་རིང་ལ་དྭགས་པེ་ཡོང་གེ་ཀ་ང་ཏང་དེ་རིང་ང་ཏང་སྟ་རི་བཏང་འདུག་བ་ཅུ། ཏེ་ཐེ་ཡ་ང་ཏང་ལ་དྭགས་སི་ཚོང་པ་གུན་ཀ་ཟུག་ཚོང་པ་ཞིག་ཨིན་དོ། ཚོང་པ་ཕྱུག་པོའི་སང་ཕྱུག་པོ་ཨིན་དོ། ངལ་པ་ཅན་ནི་སང་ངལ་པ་ཨིན་དོ། ཏེ་གུན་ནི་བིས་ནེས་གུན་ཏེ་གུན་ནི་ཚོང་འབྲེལ་གུན་སྐྱོབ་ཅེས་སི་ཕི་ཡ་ལ་དྭགས་སི་ནང་ང་ཇམ་མུ་ཁ་ཆུལ་ལི་ནང་ང་ང་ཏང་ཁྲིམས་ཤིག་ཁྱོང་གོ་ཤེས་མ་ཁག་ཅན་འདུག། ཀ་བོའེ་བཞག་སྟེ་ལ་དྭགས་པ་གུན་ནི་ཡོང་གེ་ཀ་ཁྱད་མི་ལེབ། ལ་དྭགས་པ་གུན་ནི་ཀ་ཟུག་བིས་ནེས་མཛད་ད་ནང་ཏེ་བོའེ་ཀ་ཁྱད་མི་ལེབ་ཅེས་སི་ཕི་ཡ་དེ་རིང་ང་ཞེ་འདོད་དོན་ལྔ་པའོ་ཀི་ཇམ་མུ་ཁ་ཆུལ་གཞུང་སེན་ཊྲལ་གོ་ཝར་མེནཊ་ཉིས་ཀའི་ཨི་བོའེ་ཀ་བསམ་པ་སལ་གོ་ཤེས་འདུག། ཀི་ལ་དྭགས་པ་གུན་ནི་ཚོང་པོ་སྐྱོབ་ཅེས་སི་ཕི་ཡ་ཁྲིམས་རྒྱལ་ལ་ཞིག་ཁྱོང་གོ་སིན། ཀ་བོའེ་བཞག་སྟེ་ལ་དྭགས་པའི་བིས་ནེས་པོ་དེ་རིང་ང་ཏང་ཐོན་ཏེ་ཡ་ལུས་སིན། དག་ས་ངེ་ཞ་ཐུགས་ཀྱི་སིན་ནོག། ཨར་ཊི་ཀལ་35A་ཟེར་ན་ང་ཏང་སྤེ་ར་རྙོག་དྲ་མང་པོ་བིང་ཀྱག། ཅི་ཡ་ཞུ་ན་ཨར་ཊི་ཀལ་35A་བོའེ་ནང་ང་ཕི་ལོག་ནེ་ཇམ་མུ་ཁ་ཆུལ་མན་པ་ཕི་ལོག་ནེ་ཡོང་ཁན་ནི་མི་གུན་ན་དེ་རིང་ཀ་ས་ཀྱད་ཉོ་ཉན་ན་མ་ནོག། བིས་ནེས་ཅོ་ཉན་ན་མ་ནོག། མ་ག་དེ་རིང་ང་ཏང་ལ་དྭགས་པ་གུན་ལ་ཨར་ཊི་ཀལ་35A་ཡོད་ནང་མེད་ནང་ཙོགས་ཤིག་འདུག། དེ་རིང་ཕི་ལོག་ནེ་མ་ཡོང་ནང་པན་ཇབ་ནེ་མ་ཡོང་ནང་ཧར་ཡ་ན་ནེ་མ་ཡོང་ནང་མ་ཧཱ་རཱཤ་ཊྲ་ནེ་མ་ཡོང་ནང་དེ་རིང་ཇམ་མུ་ཁ་ཆུལ་ནེ་མི་མང་པོ་ཡོངས་ཏེ་ཨི་ཀ་ས་ཀྱད་ཉོས་ཏེ་ཧོ་ཊེལ་སྟིགས་ཏེ་ཚོང་ཅོས་ཏེ་ཧ་ཊི་བཏང་སྟེ་དེ་རིང་ལ་དྭགས་པ་གུན་ཨི་ཀ་མ་ཧྲན་ཏེ་མི་ཡོད་པ་ཆ་རུ་བ་ཅུ། ཏེ་ཚང་མ་དགག་ཅེས་སི་ཕི་ཡ་དེ་རིང་རྩ་ཁྲིམས་ཤིག་ཅོ་གོ་སོག། ཁྲིམས་ཁྱོང་གོ་སོག། ཏེ་མ་ནེ་ཅི་ཤེས་ཅི་ཤེས་ཡོང་ཅེས་ཆ་ནི་ལོ་15-20འི་ནང་ཀ་བིས་ནེས་པོ་ཀ་ཚོང་པོ་ང་ཏང་ལ་དྭགས་པ་ཚང་མའི་ལག་ག་ཡོད། ཏེ་བོ་ང་ཏང་ལག་ནེ་མེད་ཁན་སོང་སྟེ་རྒྱ་གར་པའི་ལག་ག་ཇམ་མུ་པའི་ལག་ག་ཁ་ཆུལ་པའི་ལག་ག་ང་ཏང་ཆ་ཅེས་སི་ང་ཏང་འཇིགས་སྣང་འདུག་ག། ཡོད་པ་སང་དེ་རིང་ང་ཏང་ཚང་མའི་འདོད་དོན་གཅིག་གཅིག་ཨིན་ནོག། ལ་དྭགས་ལ་ཡུ་ཊི་ཐོབ་གོ་སིན། ལ་དྭགས་ལ་ཡུ་ཊི་ཐོབ་ན་ཨི་སྐལ་ལ་བར་དོ་ཚང་མ་མེད་ཁན་ཆ་ཅེས་ཨིན་ནོག་ཨ་ཅུ། དེ་རིང་ཁ་ཅིག་གི་ལ་དྭགས་ལ་ཌི་བི་ཞ་ནལ་སྟེ་ཊས་སོང་ལ་དྭགས་ལ་ཡང་ཨ་ཟུག་ཌི་མཱནཌ་མང་པོ་ཅོ་ད་ད་རག། ཏེ་ཚེ་ཌི་མཱནཌ་ཚང་མ་ང་ཞེ་ང་ནེ་ཕར་ལ་ཅོས་ཏེ་ཏེ་ཌི་མཱནཌ་གུན་ནི་ནང་ང་ཞ་མ་ཧྲན་ཏེ་ང་ཞ་ཏེ་ན་ཨིན་ཊ་རེསཊ་རག་ག་མི་རག། ཏེ་ཟུག་ཌི་མཱནཌ་ཆ་ང་ཆུན་ཀ་ནེ་ཅོ་ད་ད་ནང་ཏེ་ཁོ་རང་གུན་ལ་མུ་བ་རག་ཨིན། མ་ག་ང་ཞེ་ལ་དྭགས་པའི་ཌི་མཱནཌ་གཅིག་གཅིག་ཨིན། ལ་དྭགས་ལ་ཡུ་ཊི་ཐོབ་གོ་སིན། ལ་དྭགས་ལ་ཡུ་ཊི་མ་ཐོབ་ན་ང་ཞ་བདེ་མ་འདུག་ཅེས་མན། ལ་དྭགས་པའི་འོས་པ་ཨིན། དེ་རིང་ལ་དྭགས་པའི་ཡུ་ཊི་གཏོང་ཟེར་རད་ན་རྒྱ་གར་རི་རྩ་ཁྲིམས་སི་ནང་ཁུ་བ་ཡོད་ཁན་ནི་ཌི་མཱནཌ་ཅིག་ཨིན། ཅང་རྒྱ་གར་རི་རྩ་ཁྲིམས་ནེ་ཕི་ལོག་ག་སོང་སྟེ་ང་ཞ་ཨོ་ཊོ་ནོ་མི་གོས་སད། ང་ཞ་པ་ཀི་སི་ཐན་ཉམ་པོ་ཆད། ང་ཞ་རྒྱ་ནག་ཉམ་པོ་ཆད་ཟེར་ཏེ་ཌི་མཱནཌ་ང་ཞེ་དེ་རིང་ཚུགས་པ་མ་ཅོས་པིན། དེ་རིང་ང་ཞེ་ཌི་མཱནཌ་ཅོ་ན་རྒྱ་གར་རི་རྩ་ཁྲིམས་སི་ནང་ཁུ་བ་ཡོད་ཁན་ནི་ཌི་མཱནཌ་བེ་ཕི་ཡ་ང་ཞེ་དེ་རིང་འདོད་དོན་ཅོས་ཏེ་ཨིན། ཅི་ཡ་ཞུ་ན་འདི་ཞ་ཚང་མ་རྒྱུས་ཨིན་ནོག། དེ་རིང་ང་ལ་རྒྱ་གར་རི་ནང་ང་རང་དབང་ངི་སྟེང་ནེ་ང་ཏང་སི་ཊེཊ་གཅིག་གཉིས་མ་ནེ་མེད་ཀྱག། དག་ས་སི་ཊེཊ་29གྱུར་ཏེ་ཡོད་ཀྱག། ཡུ་ནི་ཡན་ཊེ་རི་ཊོ་རི་མ་ནེ་མེད་ཀྱག། དེ་རིང་ཡུ་ནི་ཡན་ཊེ་རི་ཊོ་རི་བདུན་གྱུར་ཏེ་ཡོད་ཀྱག། ཏེ་ནེ་ཏེའོ་དེ་རིང་ང་ཏང་རྒྱ་གར་པ་ཨིན་ན། དེ་རིང་ང་ཏང་བྷ་རད་མ་ཏཱ་ཀི་ཇའི་ཟེར་རད་ན། དེ་རིང་ང་ཏང་ལ་དྭགས་པ་གུན་ཨི་ཟུག་ཐག་རིང་ངི་ཡུལ་ལི་ནང་ང་ས་མཚམས་སྲུངས་ཏེ་ཟླ་དྲུག་དྲུག་བདུན་བདུན་རོཌ་མེད་པ་ཨི་ཟུག་གཙང་མའི་ནང་ང་ཚོད་མ་མ་ཐོབ་པ་ར་ཤན་མ་ཐོབ་པ་ཨི་ཡུལ་པོ་དེ་རིང་ང་ཏང་ཀ་ས་མཚམས་པོ་ང་ཏང་རྒྱ་ནག་ནང་ང་ཏང་དེ་རིང་པ་ཀི་སི་ཐན་ནི་གཞུང་ང་ཡོད། ཏེ་ས་མཚམས་སྲུང་ཁན་ཚང་མ་དེ་རིང་རྒྱ་གར་པ་ཨིན་ན། རྒྱ་གར་པའི་བདག་ཡོད་དེ་རྒྱ་གར་ཟིན་དཱ་བཱད་ཟེར་རིན་འཛིན་འདུག་སུ་དེ་རིང་ཚུགས་པ་འདུག་སྟེ་ཡོད་ན། དེ་རིང་རྒྱ་གར་པ་གཞུང་ངི་ནང་ཡོད་ཁན་རྒྱལ་ཁབ་ནང་ཡོད་ཁན་ཚང་མ་དེ་རིང་ཡུལ་སམ་གོ་ཤེས་མ་ཁག་ཅན་ཨིན་ནོག། དེ་རིང་ལ་དྭགས་པའི་ཌི་མཱནཌ་པའང་ཅང་མི་འོས་པའི་ཌི་མཱནཌ་མན། འོས་པའི་ཌི་མཱནཌ་ཨིན། ཀ་ཟུག་རྒྱ་གར་རི་རྩ་ཁྲིམས་སི་ནང་ཚང་མ་རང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 ་ཐོབ་རིགས་ཐོབ་ཐང་ཨིན། ང་ཏང་དབང་ཆ་ཡོད། ཏེ་ན་དབང་ཆ་ང་ཞེ་ ཏོང་ཟེར་ཏེ་འགའ་ཞིག་ཅང་ཐེ་བ་ཅ་ལག་ཅིག་ཏོང་ཟེར་ཏེ་མན། ཏེ་ཕི་ཡ་ང་ཏང་ཚང་མའི་ཕྱོགས་ནེ་ཌི་མཱནཌ་ཅིག་ཅིག་ཨིན་ནོག། ལ་དྭགས་ལ་ཡུ་ཊི་ཐོབ་དགོས་ཤེས་ཟེར་ཁན་ནི་ཌི་མཱནཌ་པོ་ང་ཏང་ཤི་ཤི་ཚུགས་པ་ང་ཏང་བརྗེད་ཅེས་མ་ནོག། ཤི་ཤི་ཚུགས་པ་ང་ཏང་ཨི་ཌི་མཱནཌ་པོ་ང་ཏང་ཅོ་ཨིན་ཞུ་ཅེས་ཨིན་ནོག། མང་པོ་ཆ་རག་ཨི་སྟིང་ནེ་ཡང་ང་ཏང་མོལ་ཁན་མང་པོ་ཡོད་ཀྱག། ཏེ་ནེ་ངས་མང་པོ་མི་ཞུ། ངས་ཚང་མ་ལ་ཐུགས་རྗེ་ཆེ་ཞུ་ཨིན། ཏེ་ནེ་མཇུག་མ་ཡོད་ཀ་ན་ར་ངས་སལ་དགོས་ཤེས་མ་ཁག་ཅན་ཚང་མ་རག། ལ་དྭགས་ལ་ཡུ་ཊི། ལ་དྭགས་ལ་ཡུ་ཊི། We want. We want. Bharat माता की। भारत माता की। ཚང་མ་ལ་ཐུགས་རྗེ་ཆེ་ཞུ་ལེ། ཐུགས་རྗེ་ཆེ་ཀ་པེ་ཏི་ཀུན་བཟང་ལེ། ལ་དྭགས་ནང་ཚོགས་སི་དབུ་སྐྱོང་གཞོན་པ། ཏེ་ནེ་སྟིང་པོ་ནེ་ངས་ལ་དྭགས་ནང་ཚོགས་སི་གཞོན་ནུ་ཚོགས་པའི་དབུ་སྐྱོང་དཀོན་མཆོག་སྟག་ལེ་ཞུ་བ་ཕུལ་ཨིན། ཉེ་རང་ཨི་ཀ་སྐྱོད་དེ་རང་བསམ་ཚུལ་ཀུན་མངོན་བཅུག་པ་མཛད། ཏེ་དེ་རིང་བདེན་པ་རྒྱ་གར་རི་རྩ་ཁྲིམས་སི་ཞག་པོ་ཨིན་ནོག། ནོ་བེམ་བར་26པོ། ཏེ་ཞག་པོ་ཏེ་ནེ་ང་ཏང་དེ་རིང་ཨི་ཀ་མ་བདེན་པ་སོ་ཏེ་ཅན་ནི་སྤེ་ར་ཞིག་སོང་ས་མ་རག། ང་ཏང་ཀོ་ཨིན་སི་ཌེནཊ་ཅིག་སོང་ས་མ་རག། དེ་རིང་ཨི་ཞག་པོའི་ཀ་ཏེ་ནེ་ང་ཏང་ཡུ་ཊི་ཌི་མཱནཌ་པོ་ཏེ་ནེ་ང་ཏང་ཝི་ཌིན་ད་ཀོན་སི་ཊི་ཊུ་ཤན་ནི་ནང་ཁུལ་ང་ཏང་ཌི་མཱནཌ་ཅིག་དག་ས་ཀ་ཟུག་ཀ་པེ་ཏི་ཀུན་བཟང་མོལ་ལ་མཛད། ཏེ་ནེ་ཀ་ང་ཏང་བོར་ར་མཛད་དེ་ནོག། ཏེ་ནེ་ངའི་སྟིང་པོ་ནེ་ལ་དྭགས་ནང་ཚོགས་སི་གཞོན་ནུ་ཚོགས་པའི་དབུ་སྐྱོང་དཀོན་མཆོག་སྟག་ལེ་ཞུ་བ་ཕུལ་ཨིན། ཉེ་རང་ཨི་ཀ་སྐྱོད་མཛད། ཚང་མ་ལ་ཇུ་ལེ། དེ་རིང་ངི་ཚོགས་པའི་ཚོགས་གཙོ་ལ་དྭགས་ནང་པའི་ཚོགས་འདུ་སི་པེ་རེ་སི་ཌེནཊ་ཀ་འཕྲིན་ལས་ལེ། ཝའིས་པེ་རེ་སི་ཌེནཊ་ཀ་རིན་ཆེན་རྣམ་རྒྱལ་ལེ། ཀ་པི་ཏི་ཀུན་བཟང་ལེ། པེ་རེན་སི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ལ་དྭགས་དགོན་པ་ཚོགས་འདུ་སི་དབུ་སྐྱོང་རྒན་བཤད་སྒྲུབ་ལེ་གཙོས་པའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ལ་དྭགས་རིག་གཞུང་ཡར་རྒྱས་ཚོགས་ཆེན་ནི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་ལེ་གཙོས་པའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ཀའུན་སི་ལར་ལྷན་རྒྱས། ཌིས་ཊྲིཀ་ཀོང་རེས་སི་པེ་རེ་སི་ཌེནཊ་ཀ་རྣམ་རྒྱལ་ལེ་གཙོས་པའི་མེམ་བར་ལྷན་རྒྱས། སྡེ་དཔོན་ཟུར་པ་ཀ་ལེ་ཀ་རིག་འཛིན་ལེ། ཏེ་ནེ་ཨེམ་ཨེལ་ཨེ་ཟུར་པ་ཀ་བདེ་ལྡན་རྣམ་རྒྱལ་ལེ། ཏེ་ནེ་ཝུ་མེནས་ཝིང་ངི་པེ་རེ་སི་ཌེནཊ་ཨ་མ་ཨང་མོ་ལེ་གཙོས་པའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ཡུལ་ཁག་སོ་སོ་ནེ་སྐྱོད་ཁན་ནི་འགོ་པ་མེམ་བར་དང་ཚོགས་པའི་དབུ་སྐྱོང་། ཨེལ་བི་ཨེ་ཇེ་ནེ་རལ་ཀའུན་སིལ་མེམ་བར་དང་སེན་ཊར་ཝར་ཀིང་ཀོ་མི་ཊི་འཐུས་མི་ལྷན་རྒྱས་ལེ། དེ་རིང་ཡང་དུས་ཡུན་རིང་ཞིག་གི་སྟིང་ནེ་ལ་དྭགས་པ་མི་མང་ངུན་ནི་ཀ་མི་འོས་པ་སོང་། ཐོབ་རི་ཐོབ་ཐང་མ་ཐོབ། ང་ཡ་རྒྱ་གར་རི་ཀ་ནེ་ཙམ་ཞིག་ཐོབ་རི་ཐོབ་ཐང་ཐོབ་དགོས་ཤེས་པིན་དེ་ཙམ་ཞིག་མ་ཐོབ་ཞུས་ཏེ་ཡང་ང་ཏང་ཨི་ཀ་རྩོད་པའི་སྐུལ་མ་ཚོ་ལ་ལ་འཛོམས་ཏེ་ནོག་ལེ། ལ་དྭགས་སི་དུས་ཡུན་རིང་སི་ཌི་མཱནཌ་ཡུ་ཊི་དེ་རིང་ང་ཏང་སྔན་ལ་ཙམ་ཞིག་ལ་དྭགས་ལ་ལི་ཌར་སྐྱོད། 1947ནེ་ཕར་ལ་རྩོད་པ་བཙུགས་ཨིན། དེ་རིང་21st སེན་ཅུ་རི་ནང་སླེབས་ནང་དེ་ཐོབ་རི་ཐོབ་ཐང་པོ་ལ་དྭགས་པ་མ་མཐོང་པ་དག་སང་མི་མང་ཀུན་ལ་དཀའ་ངལ་ནང་ཙམ་ཞིག་བར་དོ་ཡོད། ངེད་ཅག་ཚང་མ་ཐུགས་རྒྱུས་ཡིན་ནོག། དེ་དཀའ་ངལ་བར་དོ་ཀུན་དེ་རིང་རྒྱལ་ཁབ་གཞུང་ནང་རྒྱལ་ཁབ་བི་གཞུང་ང་ང་ཏང་མངོན་བཅུག་ཆ་ལ་མི་མང་ཚང་མ་འཛོམས་བཅུག་ཟེར་ནོག་ལེ། དེ་རིང་ངེད་ཅག་ཐུགས་རྒྱུས་ཡིན་ནོག། དག་ས་ཨི་ཀ་ན་ཀ་པི་ཏི་ཀུན་བཟང་མོལ་ལ་རག་ལེ། ཙམ་ཞིག་ང་ཏང་འདོད་པ་ཞིག་ཁུར་ཏེ་ཡོངས་ཨིན། དེ་འདོད་པའང་ད་རུང་ཚག་པ་མི་འགྲུབ་ཅེས་པོ་ལ་དྭགས་པ་མི་ངུན་ནི་ཀ་ཙམ་ཞིག་དཀའ་ངལ་ཡོད། དེ་རིང་ང་ཏང་ཚང་མ་ཐུགས་རྒྱུས་ཡིན་ནོག་ལེ། དེ་རིང་ཡུ་ནི་ཡན་ཊེ་རི་ཊོ་རི་ཕི་ཡ་ང་ཏང་ཙམ་ཞིག་མི་ཡི་སྲོག་སལ། དེ་སྟིང་ནེ་ང་ཏང་ཅི་ཐོབ་སེ་ཡོད། ང་ཏང་ཚང་མ་ཐུགས་རྒྱུས་ཡིན་ནོག་ལེ། ཨིན་ཀྱང་ལ་དྭགས་པའི་ཐོབ་ཐང་ད་རུང་མི་ཐུག་ཅེས་པའི་བཞག་སྟེ་ལ་དྭགས་པའི་གཞོན་ནུ་ནང་ཡོང་ཆ་ཆ་ནི་ཁྱོག་ཐོང་ན་ཆུང་ངུན་ནི་ནང་ཤོ་ནང་ཐག་ལུང་ཚང་མ་རྒྱ་སེ་ནི་ནོག་ལེ། ད་ང་ཏང་བུད་ཀ་ནི་ཟང་ནི་ན་ང་ཏང་མཐོང་སུན་དུ་ལེ། ཙམ་ཞིག་ང་ཏང་གཞོན་ནུ་རྒྱ་གར་ན་ལ་དྭགས་ནེ་ཕི་ལོག་ག་རྒྱ་གར་ལ་སིལ་ལད། དེ་འོ་ནི་ན་ཙམ་ཞིག་ཤོ་ཐག་ལུང་འདུག་དེ་རིང་ང་ཏང་མཐོང་སུན་ལེ། དེ་རིང་ལ་དྭགས་པོ་རྒྱ་གར་རི་ཕི་ཡ་སྲོག་བཏང་ཨིན། རྒྱ་གར་རི་ཕི་ཡ་ང་ཡ་ས་མཚམས་སྲུང་སེ་འདུག་ཁན་ཨིན། ང་ད་ལ་རྒྱ་གར་ཕི་ཡ་ཤི་ཆ་ཨིན་ཟེར་ཁན་ཨིན་ལ། དེ་རིང་21st སེན་ཅུ་རི་ནང་སླེབས་ཨིན་དང་ང་ཏང་ཡ་ཐོབ་རི་ཐོབ་ཐང་བཏང་མེད་ན་ ཏེ་ནེ་ང་ཏང་ཅི་ཟེར་དགོས་ཤེས་ཨིན་ནོག་ལེ། དེ་རིང་ལ་དྭགས་པའི་ཡུ་མ་ནེ་མ་ཟེར་ཀྱག་ལ་ཀི་ང་ཡ་རྒྱ་གར་གོར་མེན་ཊ་ཉམ་པོ་དུག་ཅེས་མེན། དེ་རིང་རྒྱ་གར་རི་ས་མཚམས་ཚང་མ་སང་རིང་མེད་ཀ་ཨི་ལ་དྭགས་པ་མི་ཀ་རྒྱ་གར་ལ་ད་ཅི་ནེ་མི་འོ་འདི་ཀ་དུག་སེ་ཡོད་ན་ཏེ་འོན་ཁྱེར་ཏེ་ན་རྒྱ་གར་རི་ཕི་ཡ་ཁྱེར་ཏེ་ན་དེ་རིང་མ་ཁོང་ནི་སི་ཀུ་རི་ཊི་ཕི་ཡ་ཚང་མ་སང་སྤེ་ར་ཆེན་མོ་ཨིན་ལེ། དེ་རིང་གཟིགས་ས་ཟ། ཨ་རུ་ན་ཅལ་ནེ་བཏང་སྟེ་ཀ་རྒྱ་གར་རི་ས་མཚམས་ཕྱོགས་ཀ་ཀ་ཞིག་སེ་དུག། དེ་རིང་ང་ཧེ་པ་སྟན་ཉམ་པོ་ཟེར་ཉན་ཅ་རག། ཀ་རྒྱ་གར་རི་ས་མཚམས་སི་ཀ་ནང་པ་དུག་སེ་ཡོད། ཏེ་རྒྱ་གར་རི་ས་མཚམས་ཚང་མའི་ཀ་དེ་རིང་ཁྱེར་ཏེ་ན་སི་ཀུ་རི་ཊི་ཐྲེ་ཊ་མེད་ལེ། དེ་རིང་21st སེན་ཅུ་རི་ནང་ལེབས་སེ་ན་ལ་དྭགས་པའི་ལུག་ཕྲུག་ཚང་མ་ལ་ཡུ་ནི་ཝར་སི་ཊི་ཕི་ཡ་ང་ཡ་རག་དགོས་དུག་ལེ། དེ་རིང་མ་ཐེ་རི་བའི་སྤེ་ར་ནོག་ས་མ་རག་ལེ། དེ་རིང་མི་ཞིག་ག་ཡོན་ཏན་ཐོབ་ཅེས་རང་ཧག་ཐོབ་ཅེས་རྒྱ་གར་རི་ཕན་ཌ་མེན་ཊལ་རའིཊ་ནོག་ལེ། དེ་རིང་ལ་དྭགས་པ་ལུག་ཕྲུག་མང་པོ་ཡོན་ཏན་ནི་རང་ཚད་མ་ཐོབ་པ། ཀའོ་ཁྱེར་ཏེ་ན་ཀོ་ལེཇ་དང་ཡུ་ནི་ཝར་སི་ཊི་ལ་ལ་དྭགས་མི་ཕི་ལོག་ཆ་དགོས་ས་ནོག། 3040 བར་ལ། དེ་རིང་རྒྱ་གར་རི་ནང་ང་ག་ཟུག་གོར་མེན་ཊ་གི་དུག་ས། དེ་རིང་གོ་ན་ར་སི་ནོག། ད་ལྟའི་མི་ཇ་ས་ལེ་ན་ལ་དྭགས་སོང་ལ་ཡ་ཕེས་མ་ས་ལ་ང་ཇ་ཐོབ་ཉན་ཅེས་ཨིན་ནོག། དེ་རིང་ངེ་ཇ་ཏེ་སམ་པ་ས་ལ་མེད་ན། ཅི་ཟེར། དེ་རིང་ལ་དྭགས་པའི་གཞོན་ནུ་ངེ་ཇ་གཟིགས་ཤིག། རང་བུད་ཀ་ནེ་ན་འོ་ནེ་ན་བུད་ཀ་ནེ་ཟ་འོ་ནེ་ན་རྒྱ་གར་གང་མེད་ན་ཅི་སོང་། དེ་ཕི་ཡ་ང་ཡ་ཅོ་ཟེར་ཏེ་མན། པ་ཀི་སི་ཐན་ཉམ་པོ་ཆེད། ཅི་ན་ནང་ཉམ་པོ་ཆེད། ང་ཇ་རྒྱ་གར་པའི་མི་ཨིན། ང་ཇ་རྒྱ་གར་པའི་གཞོན་ནུ་ཨིན། ང་ཇའི་ཐོབ་རི་ཐོབ་ཐང་པོ་རྒྱ་གར་རི་རྩ་ཁྲིམས་སི་ནང་ཁུ་ང་ཡ་ཐོབ་དགོས་ལེ། དེ་རིང་ལ་དྭགས་སི་ཕི་ཇི་སི་མེད། लद्दाख को union territory with legislation का དེ་རིང་ལ་དྭགས་སི་མི་མང་སི་མི་རིགས་སི་ཀ་ཅིག་པ་ཡོད། सबसे पुराना डिमांड है। जब तक ये डिमांड पूरा नहीं होगा, हम इसी तरह से प्रोटेस्ट करते रहेंगे और हमें पूरी उम्मीद है कि आज की इस रैली की वजह से सेंट्रल गवर्नमेंट हो, चाहे स्टेट में गवर्नर साहब हो, उन सबको इस बात को हमने याद दिलाने की कोशिश की है। एक रीजन और भी है, एक जगह और भी है जम्मू कश्मीर स्टेट में, जिसको लेह कहते हैं, जिसको लद्दाख कहते हैं। आज हमने पब्लिक के थ्रू रैली और लेकिन सबै थोथम मत भयो ले। དེ་རིང་ང་ཏང་ན་མུ་ལ་ཟིམ་ཚང་མ་ལ་ཏང་ཅིག་ཀང་ལེ་ཨི་གོར་མེན་ཊ་ཡོང་བ་ཏུ་སེ་ངེ་ཅང་ཚང་མ་ཐུག་གི་ཤོར་ལེ། སློབ་ཕྲུག་ངོ་ལ་ཅིག་ཀང་ལེ་ངེ་ཅང་ཚང་མ་ཐུག་གི་ཤོར་ལེ། བིས་ནེས་ཀང་ངོ་ལ་ཏང་ཅིག་ཀང་ལེ་ངེ་ཅང་ཐུག་གི་ཤོར་ལེ། དེ་རིང་ང་ཏང་ང་ལ་ས་ང་ཏང་ང་ཏང་ཅིག་སྒྲིལ་སོང་སེ་མ་ཐུག་ན། དེ་རིང་ང་ཏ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 ང་ལུས་ཤེས་མི་རུག། དེ་ཕི་ཡ་མི་མང་ལྷན་རྒྱས་ངེ་ཅག་ཡུལ་བསམ་མ་གོས། དེ་རིང་ནང་པའི་ཚོགས་འདུ་ཞིག་འདུག་སེ་སྐྱིད་ན་ཡང་ཡུལ་གྱི་ཡིད་དུ། དེ་རིང་ང་ཏང་ཚང་མ་ལས་ལ་བརྟེན་ནས་འདུག་མཁན་ཡིན་ནོག་ལེ། ཕྱག་ལས་མཛད་མཁན་ཡིན་ནོག་ལེ། ཞག་དང་ང་ཏང་ཡུ་ཊི་ཟེར་འདུག་མཁན་ཅིག་མེད་ཀྱག། མ་ག་དོ་ར་ནི་ཀ་ང་ཏང་ཡུ་ཊི་ཟེར་དགོས་ཤེན། ག་དོ་ར་ནི་ཀ་ང་ཏང་ཅི་ཏོ་ཏོན་ཅིག་འཇོག་དགོས་ཤེན། ཀྱོ་ང་ཅག་དེ་ཀ་སུན་འཇོན་ལེ། དེ་རིང་ཇམ་མུ་ཀ་ཤི་མིར་ཁུ་ལི་ནང་མི་འདྲ་མི་འདྲ་སྤེ་ར་དུ་ལེ་ནི་ནོག་ལེ། ག་རུང་ས་ན་དོ་ཏོན་ལེ་བི་ནི་ནོག་ལེ། དེ་རིང་ཀ་སེ་དོ་ཏོན་པོ་གྲུབ་ན་ད་དེ་རིང་ཨིན་ན་ཡོད་ཀ་ནི་གོར་མེན་ན་ཨི་གོར་ན་ར་ཅི་ན་ང་ཏང་ཉན་ཆ་ཀྱག་ལེ། དེ་ཕི་ང་ཏང་མི་མང་ཚང་མ་ནམ་ཞིག་ངེ་ཅག་པོ་དེ་ནང་སྐེ་རགས་ཆག་བསྡམས་ཏེ་དེ་ནི་ང་ཏང་ཨི་དོ་ཏོན་པོ་ཕུལ་དགོས་ལེ། དེ་རིང་ལ་དྭགས་སི་སྐོར་ཡོད་ཀ་ནི་སྔན་མའི་ལི་ཌར་གུན་ནི་བཀའ་དྲིན་ལ་དེ་རིང་ང་ཏང་ཡུ་ཊི་མ་ཐོབ་ན་ང་ཏང་ཡུན་ཀོན་སལ་ཐོབ་སོང་ལེ། མི་གསུམ་མི་སྲོག་བཏང་ཟིན་ལེ། ཀྱོ་ཚང་མ་ལ་ཨེས་ཊི་ཕེ་ར་ནེ་མི་འདྲ་ནི་སེ་སྲོག་བཏང་ཀྱག་ལེ། ད་དེ་རིང་ཡོང་ཆ་ཆ་ནི་གཞོན་ནུ་གུན་21st་སེན་ཅུ་རི་ནང་ཀ་ནི་གཞོན་ནུ་གུན་ང་ཏི་སྔན་མའི་ལམ་ལུགས་ང་ཏི་སྔན་མའི་ལི་ཌར་བཟང་པོ་ནི་སྤེ་ཀ་དུ་ལེ། དེ་རིང་དོ་ཚང་ང་མ་ང་ཏང་ས་ནེ་བཏང་དགོས་ཤ་སེ་དེ་རིང་ང་ཏང་དེ་ཏུས་པོ་ལེབས་སེ་ནོག། སོང་པ་སང་ན་ངེ་ཅག་ཚང་མ་ཨི་ཀ་དྲང་མོ་འགྲོ་མང་པོ་ཞིག་ཡོད་རེད། ཨི་ཀ་ན་ཟེར་མཁན་མང་པོ་ཀྱག། ཨིན་ནའང་ནམ་ཚག་པ་ང་ཏང་ཨི་ཐོབ་རི་ཐོབ་ཐང་ཨིན་ཐོབ་ལ་དྭགས་ས་ཨི་ཙམ་ཞིག་གོ་སྐོར་ཡོད་ལེ། ཌི་པཱརޓ་མེནཊ་མང་པོའི་ནང་ང་ལེ་པོ་སི་ཀ་བཅུག་སྟེ་པོ་ནང་རག་སྟེ་ཁུར་རེ་སོང་སོང་ལེ། དེ་རིང་ཇམ་མུ་ནང་སི་རི་ན་གར་ན་བཞུགས་མཁན་ནི་པུ་ལིས་སི་བུ་མོ་ཚང་མ་ཁོ་རང་ཨེ་རི་ཡ་ན་ཕེ་མེན་ལེ། དེ་རིང་ སི་བུ་མོ་པུ་ལིས་ན་ཡོད་ཁན་ཚང་མ་ཀ་ཤི་མིར་ནང་སི་རི་ཇམ་མི་ཡུལ་ལྗོངས་ཚང་མ་བཀྲམ་སོང་ལེ། དེའོ་ཅིག་ལ་དྭགས་སི་ཀ་གོབ་ནོན་བཏང་སེ་མ་ན་གོབ་ནོན་སྟི་ན་ཉི་མ་གཅིག་སྟི་ན་ཚར་མི་ཚར་ལེ། ལེ་ཀིན་དེ་རིང་ཟུར་སེ་ཁྱོངས་སེ་ན་དེ་འདྲ་རྒྱུ་ཆ་ཟིན་དེ་རིང་རྒྱ་གར་གོར་མེན་ནི་དེ་རིང་ས་མཚམས་སི་སྲུང་སྐྱོབ་ས་མེད་ན། ཨི་ལ་དྭགས་པ་མི་ངུན་ནི་ཀ་ལོ་ཁེལ་ཡོད་ན། ཨི་མི་གྲངས་ཉུང་ངུན་ཅན་བོད་རིགས་ཉུང་ངུན་ཅན་པི་ཀ་ཀ་ཏེག་ནི་ན་ལོ་ཁེལ་ཡོད་ན་བསམ་པ་ས་ལེ་ན་དེ་ནི་ཉེ་ཞ་ཨི་བ་ང་ཡ་གསང་བ་བཏང་ངོ་ཆས་པོ་མ་ཁག་ཅན་ཡོད། དེ་ཕི་ཡ་མང་པོ་མ་ཞུ་བ། དེ་རིང་ཉེ་ཞ་ཚང་མ་ཨི་ཙམ་བསྟན་ཕུན་སེ་ཨི་ཀ་སྐྱོད་ཆས་པོ་ལ་ཐུགས་རྗེ་ཆེ་ལེ། དེ་ནི་ང་ཆེན་པོ་ནི་ས་ལ་ད་ལེ། We want! We want! Bharat माता की! भारत माता की! དཀོན་མཆོག་སྐྱབས་ལེ། གཞན་དག་རང་ཌི་གྲི་ཀོ་ལེཇ་པེ་ན་སློབ་སྦྱོང་མཛད་མཁན་ཀུན་ལ་ཙམ་ཞིག་སལ་ལ་ཞུ། ཀ་ཤི་མིར་ཡུ་ནི་ཝར་སི་ཊི་ནེ་ཡང་པོ་ཨེ་ཕི་ལི་ཨེ་ཤན་ཡོད་ཅེས་པེ་བཞག་སྟེ་ཙམ་ཞིག་སལ་ལ་ཞུ། ཚང་མ་ཐུགས་རྒྱུས་ཡིན་ནོག་ལེ། ང་སློབ་ཕྲུག་ཞིག་ག་གྲེ་ཇུ་ཨེ་ཤན་པོ་ཐོན་ན་ལ་ལོ་གསུམ་མ་ནེ་འགོར་དགོས་ས་མེད། དེ་པ་ལོ་ལྔ་དྲུག་འགོར་ར་དང་། ཅི་ཡ་ཞུ་ན་ཁ་ཆེ་ནེ་ན་ཌིས་ཊར་བེན་སི་ཡོད་ཅེས་ཟེར་ཏེ་ཁ་ཆེ་ནེ་ན་ནས་ལུགས་པོ་རྒྱལ་ལ་མེད་ཅེས་ཏེ་བཞག་སྟེ་ང་ཏི་སློབ་ཕྲུག་ཚང་མ་ཨི་ཀི་བཞག་སྟེ་ང་ཏང་ནག་བར་དོ་ཐོན་ལ་ཊའིམ་མི་ཀ་རི་ཛལ་མི་བིང་ཅེས། ཁོང་ལ་ཅོའིས་ཨོཕ་སབ་ཇེཀ་མེད་ཁན་ནི་ཇོ་གྲ་ཕི་ཧིས་ཊྲི་ཕི་ཟིགས་སི་སོ་རི་ཇོ་གྲ་ཕི་ཧིས་ཊྲི་སོ་ཤོ་ལོ་ཇི་སི་ཡིན་བསམ་ན་ཇོ་གྲ་ཕི་ལབ་ཁན་མེད་ལེ། མེད་ཁན་མེད་ཡང་ཅིག་སབ་ཇེཀ་ཡིན་ན་དགོས་ཤེས་བདེན་པ། ཆུ་པེ་ཕྲུ་གུ་ཚང་མ་ད་ཕེ་ལོ་ཨ་སི་ལ་སྐྱོད་ཡིན་པ། མར་ཀ་ཀུན་ལ། དེ་ནས་ཙ་ཅིག་དུས་ཚོད་ཡོད་ཀ་ལ་ཡོད་དེ་མ་ལ་ཕེ་ལོ་ཨ་སི་ལ་ཆ་ཅེས་སེ་ཁྱེར་ན་ཀ་ལ་བར་དོ་དེ་མ་ཡིན་ན་མཉམ་པོ་ཁོང་ལ་ལོ་གཉིས་གཉིས་གསུམ་གསུམ་ཡིན་ན་ཁོང་ལ་ཆ་རུ་བདེན་པ་དང་ཟ་ས་ནས་སློབ་ཕྲུག་ཀུན་ནས་ཙམ་ཞིག་ཡིན་ན་ཁོང་ནས་བར་དོ་ཁ་ན་ནམ་སྟེ་ཁོང་ནས་ཡུ་ནི་ཝར་སི་ཊི་ཕི་ཡ་ཌི་མཱནཌ་མཛད་དེ་བ་ལག་ནང་ཚོགས་སེ་དེ་བ་མ་ཕུལ་མཉམ་པོ་ང་ཏང་ཁོང་ལ་སཔོར་ཊ་ཡིན་མོ་ལ། མཉམ་པོ་མཉམ་པོ་ལག་ནང་ཚོགས་སེ་དེ་བ་མ་ནས་ཞུ་ཅེས་མན་གྱི་ཡུལ་ལས་གཏོང་ཡ་ག་གི་ལ་གཏོང་། ཁ་ཅིག་གི་དེ་བོ་ཧན་ལ་ཤིག་ཅེས་ཟེར་ཏེ་ཨང་བ་གཏོང་ཡུང་བ་གཏོང་ཟེར་ཁན་ནི་བརྗོད་བྱ་ཞིག་སྤེལ་འདུག། དེ་བོ་ཆེ་དེ་བས་མ་ནོག་ས་མ་ར་སློབ་ཕྲུག་ཀུན་ནས་ཀ་ཀ་ལ་སྤྱོད་དེ་བས་ཀ་ཀམ་པ་སྟ་རི་དང་སང་ཉེ་ཞ་ན་ཕྲུ་གུ་ནི་ཀ་ཅོ་ཅོ་མ་ཟད་ནི་དེ་ནི་ཞུ་བ་ཕུལ་ལ། མ་ཟད་ནི་སྟིང་པོ་ནས་ངས་ལག་ནང་ཚོགས་སེ་མ་ཚོགས་སེ་སྐྱོང་ཨ་མ་རིན་ཆེན་ངོ་ལ་ཡ་ཞུ་བ་ཕུལ་ཉེ་རང་ཀ་ཤོད་དེ་སིག་སི་མོ་ལ་ད་ཞུ་ལེ། མེ་སྤར། མེ་སྤར། पुराना डिमांड रहा है। दोबारा एक बार फिर सेंट्रल गवर्नमेंट और स्टेट गवर्नमेंट के कानून को बचाने के लिए 1.6 दोबारा यहाँ पे रखा है। और इसके अलावा बड़ा एक डिमांड रहा है, क्योंकि भोटी भाषा जो है वो पूरे लद्दाख में हर मज़हब के लोग, हर खित्ते के लोग इस भाषा को बोलते हैं। इसका एक स्क्रिप्ट है और इसके अलावा इस भाषा को अरुणाचल से लेके लद्दाख तक बोला जाता है। तो ये भी लद्दाखियों का एक बहुत पुराना डिमांड है, उसको भी आज हमने मेमोरेंडम में हमने इसको लिखा है। और हमारा जो तीसरा डिमांड है वो लद्दाख को एक full fledged university देने का यहाँ पे बहुत ज़रूरत है, क्योंकि आपको पता है कि यहाँ पे 40 से 50 हज़ार लड़के जो लद्दाख के लड़के हैं वो बाहर की यूनिवर्सिटी में पढ़ते हैं। उनको वहाँ पे जाना, खर्चा, पैसे का, फाइनेंशियल का काफ़ी कॉन्स्ट्रेंट रहता है। और ख़ासकर जो हमारे जो लेह में जो कॉलेजेस हैं, जो कारगिल में कॉलेज है या लेह में कॉलेज है, उनका एफिलिएशन जो है वो कश्मीर यूनिवर्सिटी के साथ है। तो कश्मीर में डिस्टर्बेंस होने की वजह से टाइमली एग्ज़ाम्स नहीं हो पाते हैं, टाइमली वहाँ पे रिज़ल्ट नहीं निकल पाता है। तो हमारे बच्चों के लिए एक बहुत बड़ा एक प्रॉब्लम है। तो हमारा तीसरा डिमांड है कि लद्दाख में एक फुल फ्लेज्ड एक यूनिवर्सिटी हो, ताकि हमारे बच्चों को पढ़ने में, आगे निकलने में काफ़ी इसका इनको फ़ायदा पहुंचेगा। तो ये हमारा तीसरा डिमांड है। चौथा, establishment of police range in Ladakh region। जिस तरह कश्मीर रेंज में, कश्मीर में पुलिस रेंज है, जम्मू में पुलिस रेंज है, इसी तरह हमारा एक डिमांड है कि लद्दाख में भी पुलिस रेंज हो, ताकि यहाँ पे ज़्यादा से ज़्यादा लोग पुलिस में भर्ती होंगे, जॉब अपॉर्चुनिटी निकलेगा। और जो ट्रांसफ़र का सिस्टम है, जो लद्दाखियों को कश्मीर में 5-5 साल, जम्मू में 10-10 साल वहाँ से ये लोग ट्रांसफ़र होके नहीं आ पाते हैं, उनके लिए ये एक बहुत बड़ा, एक अच्छा सा इनको एक सिस्टम रहेगा कि within district, within reason इनका ट्रांसफ़र होगा। और हमारा पांचवा डिमांड है कि लद्दाख के बिजनेस को प्रोटेक्ट किया जाए। अभी आप देख रहे हैं कि लद्दाख में टूरिज़्म इंडस्ट्री जो है वो हमारा मेन इंडस्ट्री है जो टूरिज़्म का। अभी इसमें भी बाहर के लोग, जम्मू के लोग, कश्मीर के लोग यहाँ पे आके ज़मीन खरीद के, होटल बना के, गेस्ट हाउस बना के और बहुत सारे जो रिटेलर्स हैं, जैसे शॉप्स हैं, उनमें भी ये लोग काफ़ी घुसे हुए हैं, जिसकी वजह से हमारे जो लोकल बिजनेसमैन हैं उनको बहुत नुकसान हो रहा है और लोकल्स को जितना फ़ायदा होना चाहिए उतना फ़ायदा नहीं हो रहा है। सारा बिजनेस जो है बाहर वालों के हाथों में जा रहा है। इसलिए हम अभी गवर्नर साहब से हमने रिक्वेस्ट किया है या सेंट्रल गवर्नमेंट से हमने रिक्वेस्ट किया है कि यहाँ पे एक कानून लाया जाए, एक स्ट्रॉन्ग कानून बनाया जाए, जिससे लद्दाखियों के बिजनेस को, चाहे वो बड़ा बिजनेस हो, चाहे वो छोटा बिजनेस हो, उसको प्रोटेक्ट किया जाए, उसको, लोगों को प्रोटेक्शन मिले, ताकि लोग अपना रोजी रोटी जिस ज़रिए से कमा रहे हैं उसमें लोगों को प्रोटेक्शन मिले। ये हमारा पांचवा डिमांड है। और इन सब डिमांड के ऊपर सबसे हमारा जो मेन डिमांड है, जो आज हमारा मेन मकसद है, वो लद्दाख को Union Territory status with legislature, ये हमारा मेन डिमांड था, है और आने वाले दिनों में भी रहेगा। ཐུགས་རྗེ་ཆེ། ཐུགས་རྗེ་ཆེ་གནང་མོ་ལེ། དེ་སྟིང་པོ་ནེ་ངས་ལ་དགོན་ཚོགས་པའི་དབུ་སྐྱོང་རྒན་ཆོས་སྒྲོན་བསྟན་པ་སྲིད་འཛིན་ལ་ཡོད་ཕུལ་ལེ་ངས་ནང་ནས་ཆེ་ཆེ་རང་གསུང་བཤད་ཚོགས་སུ་ལ། གཞོན་ནུ་འཁོར་ལོ་ཚང་བ་པོ། ཡེ་ཤེས་སྒྲོན་མེ་རབ་རྒྱས་ཤིང་། འཇིག་རྟེན་གསུམ་གྱི་མིག་གྱུར་པ། འཇམ་པའི་དབྱངས་ལ་ཕྱག་འཚལ་ལོ། དེ་བས་དེ་རིང་ང་དང་ལ་དྭགས་ས་ཁོངས་ནས་མདོ་དོན་ཆེ་ཤོས་པོ་ཡུ་ཊི་ཡིན་ནོག། ཡུ་ཊི་དེ་རིང་ཚོགས་པ་ཅིག་ཚོགས་ཏེ་ནོག། དེ་ཚོགས་པའི་དབུ་སྐྱོང་དེ་རིང་ང་དང་ཚེ་དབང་འཕྲིན་ལས་ནང་ཆོས་ཚོགས་འདུའི་སྐྱོང་སྐུ་མདུན། དབུ་སྐྱོང་གཞོན་པ་རིན་ཆེན་རྣམ་རྒྱལ་དང་སྤྱི་འཐུས་ཀུན་བཟང་སྐུ་མདུན། གཞོན་ནུ་ཚོགས་པའི་དབུ་སྐྱོང་དཀོན་མཆོག་ཡེ་ཤེས་སྐུ་མདུན། བུ་མོ་ཚོགས་པའི་དབུ་སྐྱོང་རིན་ཆེན་ནག་མོ་ལེ། ལ་དྭགས་རི་ལྗོངས་ཡར་རྒྱས་ཚོགས་པའི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། གཞན་ཡང་སྲིད་དེ་སྡེ་ཁག་ཚོགས་པའི་དབུ་སྐྱོང་ལྷན་རྒྱས། འཐུས་མི་ལྷན་རྒྱས། དེ་ནས་ཡུལ་ཁག་སོ་སོ་ནས་བཞུགས་མཁན་ནི་མི་མང་ལྷན་རྒྱས་ཚང་མ་ལ་ཚང་མ་ང་དང་ཡི་གེ་དགོངས་ཏེ། དེ་ནས་ཀ་ཅི་ཡ་སོང་སྟེ་ནོག་ཟེར་ན་ད་ལྟ་ཡི་ཚང་མ་ང་མ་རྒྱལ་ས་ཅོ་སེ་གོ་གོ་ནས་མོ། ཅི་ཕི་མོ་ཟེར་ན་ཡིན་ན་དེ་རིང་ང་དང་དོན་དག་བཞི་ཡོད་དོ། ཡུལ་བཞི་པོ་ཅི་ཅི་ནོག་ཟེར་ན་གཅིག་གཅིག་པོ་ཁྱེར་ཏེ་ན་ང་དང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཐོབ་དགོས་ཟེར། གཉིས་པ་བོ་ཁྱེར་ཏེ་ན་སེན་ཊྲལ་ཡུ་ནི་ཝར་སི་ཊི་ཞིག་ང་དང་ཆགས་དགོས་ཟེར། གསུམ་པ་བོ་ཁྱེར་ཏེ་བྷོ་ཊི་སྐད་ཡིག་པོ་ང་དང་ཀ་ནོག་དེ་བོ་ང་དང་ 78 པའི་ནང་ཆ་གོ་ཚོད། བཞི་པ་པོ་ཁྱེར་ཏེ་ན་གཞན་མ་མི་ཚོང་ཟོག་མེད་ད་ང་ཅག་ར་ཚོང་ཟོག་དང་ཚོང་ཟོག་ཚང་མ་སུ་ཞུ་དེ་ཨི་དོན་ཚན་བཞི་པོ་ནོག། ཨི་དོན་ཚན་བཞི་པོ་ཁྱེར་ཏེ་ན་ང་ཏེ་དོན་ཚན་མ་ཁ་ཚན་བཞི་ནོག། ཨི་དོན་ཚན་བཞི་དེ་དེ་ད་ཁ་ཚུགས་པ་ང་ཏང་རེ་བའི་འགྲུབ་པ་ནོག། ཨི་དོན་ཚན་བཞི་པོ་ང་ཏང་མ་ཐོབ་པ་ཞིག་ཡོད་ཀྱང་དེ་ནས་དཔེར་ན་ཡུ་ནི་ཡན་ཊེ་རི་ཊོ་རི་ཕེ་ཌ་རལ་བཏང་ན་ང་ཏང་ཅི་ཕེ་ཐུབ་ཐུབ། ད་ཨི་དོན་དག་ངས་ཞུ་རྒྱུ་དོན་དག་པ་ད་གོང་ནས་མོ་ཅི་ཐོབ་པ་ཞིག་ནོག། ད་ཅི་བོ་ཅི་ཕེ་ཐུབ་ཐུབ་ཞུ་ཚན་ཅི་ཐོབ་དེ་ཞུ་ཚན་དུ་ངས་ཞུ་རྒྱུ་དེ་ཐབས་ཅིག་ཏུ། ཡུ་ནི་ཡན་ཊེ་རི་ཊོ་རི་ཅི་ཕེ་ཐོབ་པ་ཞིག་དེ་ཞུ་ཚན་ཞུ་རྒྱུ་དེ་ཐབས་ཅིག་ཏུ། ཡུ་ནི་ཡན་ཊེ་རི་ཊོ་རི་བོ་ཁྱེར་ཏེ་ན་དེ་རིང་ཕེ་ར་མ་ནོག། 1949འི་ནང་གོ་མ་ནེ་རུ་ཇི་དང་ཤེག་ཨབ་དུལ་ལ་ཡོད་དེ་ཡོད་པ་ནི་དེ་ལ་ནས་ང་ཏེ་ཌི་མཱནཌ་ཅོ་ནོག། ཅི་ཕེ་ཟེར་ན་ང་ཅག་སོ་སོ་ཡིན། ང་ཅག་སོ་སོ་ཅི་ཕེ་ཟེར་ན་ཅི་ཕེ་ཟེར་ན་ང་ཅག་ལ་དྭགས་པ་ཡིན། ལ་དྭགས་པོ་ཁྱེར་ཏེ་ན་ང་ཏང་ལ་དྭགས་པོ་ཁྱེར་ཏེ་ན་ཅི་བ་སོ་སོ་རིགས་ཆོས་ལུགས་སོ་སོ་ནོག། ང་ཏང་གོ་མ་རྒྱབ་ཅི་ལྟར་ལ་ཏིན་པ་གི་ངོས་ནས་ཕར་ལ་ཏང་ས་གི་ཏང་1838ཐུབ་པ་ང་ཏང་རང་དབང་ཡོད་ཀྱང་ཡིན་ཡིན། དེ་ཡིན་སོང་པ་སང་ང་ཏང་སོ་སོ་ཡིན་ཀྱང་ཡིན་ནའང་ 1938 ཡིན་ན་དེ་ང་ཏང་ཟོར་ཟ་ཟ་ཅིག་ང་ཏང་མགོ་འཁོར་ཏེ་ང་ཏང་དམག་བཏང་སྟེ་ང་ཏང་ཇམ་མུ་ཀ་ཤི་མིར་ཡོག་ག་ཟོར་འདྲ་བོ་ཞིག་བྱེད་ཀྱང་ཡིན་ན་ང་ཏང་དེ་ཡོག་ག་འདུག་གི་མི་ནོག། མི་འདུག་གི་རྒྱུ་མཚན་ཅི་ཀྱང་ཟེར་ན་ང་ཏང་སྐད་རིགས་སོ་སོ་ཀྱང་ང་ཏང་ཤེས་རིག་སོ་སོ་ཀྱང་ང་ཏང་ལུགས་སྲོལ་སོ་སོ་ཀྱང་ང་ཏང་ཟ་སྟངས་འཐུང་སྟངས་སོ་སོ་ཀྱང་ང་ཏང་མི་རིགས་སོ་སོ་ཀྱང་དེ་བོ་ང་ཏང་སྲུང་སྐྱོབ་བྱེད་ཀྱི་ནོག། དེ་བོ་སྲུང་སྐྱོབ་པོ་ནམ་ཡན་ཆད་ནོག་པ་ན་དེ་བོ་སྲུང་སྐྱོབ་པོ་ང་ཅག་གཞན་མ་རང་མཉམ་པོ་ལ་གུང་ཚོགས་རང་མཉམ་པོ་འདུག་སྟེ་མགོ་རི་མོ་རང་མཉམ་པོ་འདུག་སྟེ་ང་ཅག་འགྲིག་ཅི་མི་ནོག། ང་ཅག་རང་ཡིན་ན་ཏག་ཏག་ང་ཅག་ལ་དྭགས་ཡིན་ན་མོན་སོག་པོ་དེ་ནས་འབྲོག་པ་འགྲིག་ས་ནི་མི་རིགས་གསུམ་ཟེར་ཏེ་ང་ཏང་ལ་དྭགས་ན་མི་རིགས་ཆགས་སོ། ཨི་མི་རིགས་ཆགས་མཁན་ཚང་ཀ་ཏོ་ང་ཅག་སྲུང་སྐྱོབ་འདུག་སྟེ་ལ་དྭགས་པ་དེ་བོ་ལ་དྭགས་པ་ཡིན། ད་ལ་དྭགས་ན་ལྟ་ན་ཡང་ཟེར་ནོག་ཡུ་ནི་ཡན་ཊེ་རི་ཊོ་རི་ཕ་ལན་གྷེ་རེ་ཊར་ལ་དྭགས་ཕ་ལན་ནི་ལ་དྭགས་ཁ་ཝང་ལེབ་ཅེ་ཡོང་ལེབ་ཅེ་ཅན་ནས་ཧེ་ར་བོ་བཏང་འོ་ལེབ་ཅེ་ཅན་ནས་ཧེ་ར་བོ་བཏང་ན་ལ་དྭགས་སོང་སྔན་མ་བཏང་ན་མངའ་རིས་སྐོར་གསུམ་པ་ཡོང་། མངའ་རིས་སྐོར་གསུམ་པ་ལ་དྭགས་ཡོང་ན་ཅོ་ན་དེ་བོ། ཀ་ཏོ་གིལ་གིལ་ཅན་ཆུང་ནས་ཅི་མེད་ཀྱག། ཆུང་ཡན་ཆད་ཅན་ནས་ཧེ་ར་བོ་ཀ་བ་ཀྱག་ན་ཆུང་ཡན་ཆད་ཅན་ནས་ཧེ་ར་བོ་ཡོད་ཀྱག། དང་དེ་ནས་ལ་དྭགས་སོང་རྒྱ་གར་ལ་ཡག་པ་ཡོད་ཅན་བོ། ཤར་བདེ་མཆོག་ལ་རི་ཀ་སོང་ད་ཁ་ནི་ལོ་དུ་ཞི་ལ་ཐུག་པ། སི་ཏུ་ཟམ་པ་ནས་ད་ཁ་ནི་ཁ་ཐུག་གང་རི་ཐུག་པ་ལ་དྭགས་སོང་ཨི་བ་ང་ཏང་ཐོབ་ཅེས་ཀྱི་ནོག། ཨི་བ་ང་ཏང་ནོ་ཏེ་ཁྱོང་ས་ནོག་ཏེ་ཁྱོང་ས་ནོག་ཅི་རུ་ཏེ་ཁྱོང་ས་ནོག་ནོ་ཏེ་ཁྱོང་ས་ནོག་ང་ཏེ་ཏེ་ཁྱོང་ས་ནོག་རང་སྐྱོང་ཚོགས་པ་ཁྱོང་ས་ནོག་ད་ང་ཏང་ཡུ་ཏི་ཐོབ་ཀྱང་ཡིན་ན་ང་ཏང་ནང་མི་ཐོབ་ཀྱང་ང་ཏང་ནང་མི་ཐོབ་ཅེས་ཏེ་བི་ང་ཏང་ཁུ་ལུ་ཏང་སུ་དེ་རིང་ཁ་ནང་ན་ཁྱེད་རང་ག་ན་དེ་ཁང་མེད་ཀྱང་ནོག་ཆ་ཅི་ག་དེ་ཁང་མེད་ཀྱང་རྒྱ་ཁན་དེ་ཁང་མེད་ཀྱང་དེ་ཚང་མ་སུ་དེ་དང་དེ་ཡུ་ཏི་པ་ལང་གི་ད་ང་ཅི་དེ་བོ་ཅི་བྱ་བོ་དེ་ང་ཅག་སོ་སོ་ང་ཅག་སེམས་ཁ་ན་ག་ཡོད་ཀྱང་ཡིན། དེ་རིང་སང་ཏ་ན་ག་ལེབ་ན་རྒྱ་གར་རི་ཡུལ་ལ་རྒྱ་གར་ཚང་མའི་སང་ན་རྒྱ་གར་ལ་ངོ་རྒོལ་ཆ་འགྲོ་རྒྱ་གར་ལ་འཇང་ཆ་འགྲོ་ཚང་མའི་སང་ན་སུ་མེད་དང་ས་དེ་གི་ང་ཚོ་ང་ཅག་སང་ཏ། དེ་རིང་ང་ཚོའི་ཌི་མཱནཌ་པོ་ཉན་དགོས་ན་ང་ཅག་མཇུག་མ་སོང་པ་སང་ཡུ་ནི་ཡན་ཊེ་རི་ཊོ་རི་ཐོབ་དགོས་ཤེས་པོ་དེ་འོ་ནོག་ད་མང་པོ་མི་དེ་དེ་ནས་བུ་ཊི་ལེང་གུ་ཨེཇ་པོའི་སྐོར་ལ་བུ་ཊི་སྐད་པོའི་སྐོར་ལ་ངས་ཚིག་གི་བུ་ཊི་སྐད་པོ་ཁྱེར་ཏེ་ན་ཆོས་རྒྱལ་རྒྱ་སྲོང་བཙན་སྒམ་པོ་ནས་ཕར་ལ་ང་ཏང་བུ་ཊི་སྐད་པོ་དར་ཏེ་ནོག། དར་ཏེ་ང་ཏང་ལ་དྭགས་སུ་ན་དར་ཏེ་དང་ཚུགས་པ་ང་ཏང་བུ་ཊི་སྐད་པོའི་ཞབས་ཕྱི་ཞུ་ནོག། དེ་རིང་སང་ལོ་30ཞིག་50ང་ལ་ཀྱེ་ང་ཏང་ཨིང་ལིཤ་ཤེས་ས་ར་ཀྱེ་ང་ཏང་ཧིན་དི་ཤེས་ས་ར་ང་ཏང་ཨུར་དུ་ཤེས་ཀྱེ་ཚུགས་པ་ཞབས་ཕྱི་ཞུ་ཐུབ་པ་ང་ཏང་དེ་ང་ཏང་སྐད་ཡིག་ཏོན་ཀ་ཡིག་ཏོན་ན་ནཱ་ལེནྡྲའི་རིག་གཞུང་ཡོད་ཀ་ནས་ཀ་ཡིག་གི་ང་ཏང་ན་ང་ཏང་ན་དེ་ཡོད་ཁོ་དེ། པུ་ཏི་སྟོང་ཕྲག་མང་པོ་ན་ཡོད་ཀ་ནས་ཀ་ཡིག་ཏོན་ཀ་ཡོད་ན་ཧིན་དི་ན་མེད་ཀ་ཡོད་ན་ཨིང་ལིཤ་ན་མེད་ཨུར་དུ་ན་མེད་ཚིག་ཡོད་ཀ་ནས་ཚིག་ཏོན་ང་ཏི་བོད་ཡིག་གི་ན་ཡོད། དེ་ཚོ་ཀ་ཡིག་ཚིག་པོ་དེ་ཀ་ཡིག་ཚིག་པོ་བ་ནི་སེ་ཀ་ཊ་རི་གོ་མེན་ཊ་ཏང་དུ་དེ་ཚང་མ་རི་ཀོ་མེན་ཌ་ཏེ་ལེབ་སེ་ཀ་ཊ་རི་གོ་མེན་ཊ་ཡ་ནེ་པུ་རི་ནེ་ཤ་ནལ་ཌི་ཛའིན་ཨིན་སི་ཊི་ཊུ་ཊ་ཡང་དེ་ཀ་ཡང་རི་པོར་ཊ་ཏང་སེ་ཡུ་བ་ཏང་གོ་སེ་ད་རུང་ང་ཏང་མ་ཐོབ། དེ་ནས་གསུམ་པ་བོ་ད་ལྟ་སེན་ཊྲལ་ཡུ་ནི་ཝར་སི་ཊི་འདུག། སེན་ཊྲལ་ཡུ་ནི་ཝར་སི་ཊི་ག་རང་ཡང་པོ་བསམ་པ་བཏང་དགོས་ཞུ། ང་ཏང་ཌིས་ཊྲིཀ་པོ་ཁྱེར་ཏེ་ན་ལ་དྭགས་ཀ་ཌིས་ཊྲིཀ་པོ་ལེ་ཌིས་ཊྲིཀ་པོ་ཁྱེར་ཏེ་ན་རྒྱ་གར་གང་པོ་ན་ཌིས་ཊྲིཀ་ཆེན་མོ་ཅིག་ཡིན། གང་ཕི་གང་ག་ཚེ་ཡ་ར་ན་སེན་ཊྲལ་ཡུ་ནི་ཝར་སི་ཊི་ཐོབ་ན་ཀི་ལོ་མི་ཊར་400ཡོང་དགོས་སམ། ད་ས་ར་མ་ནས་ཕེ་རེ་མ་ཆ་ཀི་ལོ་མི་ཊར་500 600 700ཅིག་ཡིན་ཆོག་པོ་ག་རང་ཐོབ་ཀྱི་ཡོད། ཀི་ལོ་མི་ཊར་200 500ཅིག་ངོ་ཡོད་པ་ཅིག་ང་ཅག་ཅི་ཐུབ་ཆ་ཡིན། ང་ཚོས་ཐོ་རེ་ལས་ཕེབས་དགོས་ཞུ་དུས་ཕེ་ན་ང་ཅག་ཐུག་ཐུག་ཏེ་རང་གི་ཡོང་དགོས། ང་ཅག་ཅི་ནག་ཙམ་དང་ང་ཅག་ཐུག་ཀུན་ལ་ཙམ་གྱི་བར་དུ་ང་ཅག་ཐུག་ཀུན་ཏེ་ཐུ་བ་ཆགས། ཤེས་རིག་གི་ལུགས་སྲོལ་མེད་ཀྱང་ནས་ཐུ་བ་ཆགས། ང་ཅག་ཏེ་བར་དུ་ཏེ་བར་དུ་ཏེ་མ་ནས་བསམ་པ་བཏང་དགོས་ཞུ། ཏེ་གཉིས་པ་བོ་ཁྱེར་ཏེ་ན་ང་ཅག་ཁ་ནང་ང་ཅག་མི་ང་ཅག་ཏེ་ནས་དང་དེ་ནས་འདུག་དང་པོ་ཁོ་ན་ཅི་ནོག་ཟེར་ན་དང་དེ་ནས་ང་ཏེ་འདུག་དང་པོ་ཁོ་ན་ང་ཏེ་ཀུ་ལི་དང་ཡིན། ཏེ་བོའི་ནང་ཕི་ལོག་ནེ་མི་ཚང་མ་ཁྱོང་ཨེ་ནེ་ག་རི་ལ་ཨེ་ནེ་ཐུང་ཚང་མ་ཏེ་བོ་ང་ཅི་ཁ་ནེ་གོ་ཏེ་ང་ཅི་ཅི་སོང་པ་ན་ང་ཏང་ཚང་མ་འདུག་གོ་ཅེ་ན་ང་ཏང་ཚང་མ་འུ་ཅག་ཏོ་ཏེ་ཧར་གོ་ཏེ་མི་ཐོབ་ཅེ་ན་ཏེ་ཡུ་ནི་ཡན་ཏེ་མི་ཐོབ་ཅེ་ན་ཏེ་ཨིན་ན་མ་ཧ་ཏེ་ཚང་མ་ཏང་རེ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 ་ཧ་གོ་ཐོབ་ཅེ་ན་འགྲིག་ཅེ་མེད་ཀྱང་རེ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 ་ཧ་གོ་ན་མི་ཐོབ་ཅེ་མ་ནི་མེད་ཀྱང་ང་ན་རེ་རེ་ཅེ་རུ་ཅེ་མི་ཐོབ་ཅེ་རེ་ང་ན་རེ་རེ་ཅེ་ཅི་གོ་ཐང་མི་ཐོབ་ལ་ཏོ་ཐོབ་ཅེ་སང་ཐུག་ཅེ་ཡོད་ཐོབ་ཅེ་ཡོད་ཐང་སོང་པ་ཐང་ཏེ་ནེ་མང་པོ་མི་ཡུལ་ཏེ་ནེ་ཚང་མ་ཨི་ཁོ་ལ་ཅང་ཞིག་ཏུ་ཞིག་ཆ་ད་ད་ས་མི་སོ་མ་ནོ་གོར་མེན་སོ་མ་ནོ་ཡང་ཨི་ཀ་ང་ཏང་གོར་མེན་སོ་མ་ལེབ་ཏུ་ཁོང་ཨ་ནམ་ཅོག་ནང་ཁེན་ཏེ་རེ་ལོག་ཤོ་ཅ་ཡོང་། སོང་པ་ཐང་ཏེ་བོ་ང་ཏེ་རེ་ཏང་ཡུལ་ལེ། ཐུགས་རྗེ་ཆེ། ལ་དྭགས་དགོན་ཚོགས་སི་དབུ་སྐྱོང་རྒན་ཆེན་པོ་བྱ་བ་གསུང་དུན། ད་ཨི་སྟིང་པོ་ནེ་ངས་སྟིང་ཇོ་བའི་གསུང་བཤད་དེ་ཕི་ཡ་ལ་དྭགས་ནང་ཚོགས་སི་དབུ་སྐྱོང་ག་ཚེ་རིང་ཕུན་ཚོགས་གསུང་དུན་ལ་ཞུ་བ་ཕུལ་ཨིན། ཉེ་རང་ངི་ཀ་སྐྱོད་དེ་རང་བསམ་འཆར་བཟོ་སོང་། གང་འདི་ཐུགས་རྗེ་ཡོངས་སུ་རྫོགས་པའི་དཀའ་བ་ཐམས་ཅད་སྤོང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི་གོ་ཏམ་དེ་ལ་དགོས་ཤིག། ལ་དགོན་ཚོགས་སི་སྤྱི་པ་རྒན་བྱ་གྲུབ་བྱམས་པ་སྐུ་མདུན། CEC འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ཌིཔ་ཊི་ CEC ཀ་རྒྱལ་དབང་རྒྱལ་སྐུ་མདུན། ཨེག་ཟི་ཀེ་ཊིབ་ཀའུན་སི་ལར་ལྷན་རྒྱས། ཀའུན་སི་ལར་ལྷན་རྒྱས། ཀོང་གྲེས་སི་སྤྱི་པ་ཚེ་རིང་རྣམ་རྒྱལ་སྐུ་མདུན། CEC ཟུར་པ་ཀ་ཨར་པི་སྐུ་མདུན། MLA ཟུར་པ་བདེ་ལྡན་རྣམ་རྒྱལ་སྐུ་མདུན། ལ་དྭགས་ནང་པའི་ཚོགས་འདུ་སི་དབུ་སྐྱོང་གཞོན་པ་རིན་ཆེན་རྣམ་རྒྱལ་དང་པི་ཏི་ཀུན་བཟང་སྐུ་མདུན་གཙོས་པའི་ཨེག་ཟི་ཀེ་ཊིབ་མེམ་བར་ལྷན་རྒྱས། གཞོན་ནུ་ཚོགས་པའི་དབུ་སྐྱོང་དཀོན་མཆོག་སྟག་ལེ། ཨ་མ་ཚོགས་པའི་དབུ་སྐྱོང་ཨ་མ་དབང་མོ་ལེ་གཙོས་པའི་ཨེག་ཟི་ཀེ་ཊིབ་མེམ་བར་ལྷན་རྒྱས། ཡུལ་ཁག་སོ་སོ་ནེ་སྐྱོད་མཁན་ནི་འགོ་པ་མེམ་བར། ཇེ་ནེ་རལ་ཀའུན་སིལ་མེམ་བར། CWC མེམ་བར་ལྷན་རྒྱས་ཚང་མ་ལ་ཚང་མའི་སང་སྔུན་ལ་ངེ་སྙིང་ཐག་པ་ནེ་ཐུགས་རྗེ་ཆེ། ཨེ་ཟུག་ཐུགས་ཉུང་ངུ་ན་ཏེ་ནེ་ངེ་ཞ་ལོན་ཞུས་ཏེ་དེ་རིང་ངི་ཀ་ཞལ་འཛོམས་སྐྱོད་ཅེས་པ་ངེ་ལ་དྭགས་པའི་ནང་པའི་དབུ་སྐྱོང་ཚུལ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཚང་མའི་སང་སྔུན་ལ་ངེ་ཡི་བོ་ཀི་ལི་ཡར་སྐྱོན་ས་མ་རག། དེ་རིང་ཨི་ཇལ་ས་བོ་ཅང་པོ་ལི་ཊི་ཀ་ལི་མོ་ཊི་ཝེ་ཊེཌ་སོང་སྟེ་ཅོས་ཏེ་མན། དེ་རིང་སྔ་མོ་ནེ་ཕར་ལ་ང་ཊི་ཀན་མ་མང་པོ་ཞིག་ཡོངས། ཨིན་ཊར་བིའུ་ལེན་མཁན་མ་མང་པོ་ཞིག་ཡོངས། ལྡི་ལི་ཁ་ཆུལ་ཇམ་མུ་ཀ་ཚང་མ་ནེ། ཏེ་ནེ་དེ་རིང་ཨི་རེ་ལི་བོ་ལ་དྭགས་སི་MP ཀ་ཐུབ་བསྟན་ཚེ་དབང་སྐུ་མདུན་ནི་རི་ཛའིན་སལ་ཅེས་པའི་ཀ་ཨི་ཡ་ཞུ་མཁན་ནི་མི་མང་པོ་ཞིག་ཡོངས། ངས་ཏེ་བོ་ཀི་ལི་ཡར་ཅོས། ཀ་ཐུབ་བསྟན་ཚེ་དབང་སྐུ་མདུན་ནི་ཅི་ཡ་རི་ཛའིན་སལ་ཏེ་ཨིན། རྒྱུ་མཚན་ཅི་ཨིན། ཏེ་བོ་ལ་དྭགས་ནང་པའི་ཚོགས་འདུ་ལ་ཅང་རྒྱུས་མེད། ཨིན་ནའང་ང་དང་ཚང་མ་ཐུགས་རྒྱུས་ཡོད། 8 ཨབ་རིལ་ 2017 ནང་ལ་དྭགས་ལ་ UT བཏང་དགོས་ཟེར་ང་དང་ཚང་མ་ཨིན་ན་པོ་ལོ་ཐང་ཀ་ང་དང་འཛོམས་ཏེ་ཨིན་པས། དེ་རིང་མི་མང་པོ་ཞིག་ཏེ་བོ་ཅི་ཡ་རག། ཧུན་མེད་ཅིག་ག་དེ་རིང་ཡང་ཨི་ཇལ་ས་བོ་ཅི་ཡ་ཅོས་ཏེ་ཨིན། དེ་རིང་ཨི་ཇལ་ས་བོ་སོ་མ་ཞིག་མན། ལ་དྭགས་ནང་པའི་ཚོགས་འདུ་སི་གོ་མ་རང་ཅོས་ཏེ་མན། 1949 ནེ་ཕར་ལ་ཀ་ཟ་ནེ་ལ་དྭགས་ནང་པའི་ཚོགས་འདུ་སི་དབུ་སྐྱོང་སྐུ་ཞབས་ཚེ་དབང་རིག་འཛིན་བཞུགས་ཏེ་ཡོད་པིན། ཏེ་ཟ་ནེ་རྒྱ་གར་རི་པྲའིམ་མི་ནི་སྟར་ལ་མེ་མོ་རན་ཌམ་སབ་མིཊ་ཅོས་ཏེ་དག་ས་ཀ་ཟུག་རྒན་ལེ་མོལ་ལ་མཛད། ང་ཞ་ལ་དྭགས་པ་གུན་ང་ཞ་ཤེས་རིག་སྐད་ཡི་གེ་ཟ་ཚུལ་ཅི་ཚང་མ་ང་ཞ་སོ་སོ་ཡོད། ང་ཞ་ཨི་རྒྱལ་ཁབ་ནང་མཉམ་པོ་འདུག་ཅེས་མན། ང་ཞ་རྒྱ་གར་གཞུང་ནང་མཉམ་པོ་འདུག་ཅེས་ཨིན་ཟེར་ཏེ་ཨི་འདོད་དོན་པོ་དེ་རིང་སང་ལོ་ 60 70 སྔ་ལ་ཅོ་མཁན་ཨིན། ཏེ་གཞུང་མེད་ན་ལ་དྭགས་ནང་པའི་ཚོགས་འདུ་སི་ཙམ་ཞིག་གི་དབུ་སྐྱོང་སྐྱོང་། སུ་ཞིག་གང་ UT འདོད་དོན་ནི་ཕི་ཡ་མ་ཟེར་ར་མ་འདུག་ཏོ། ལ་དྭགས་སི་ཨི་ UT འདོད་དོན་མེད་ན་ཤེད་འཇུག་ཅིག་གི་སེ་ཕི་ཡ། ལ་དྭགས་སི་ན་ཡོད་མཁན་ནི་སྲིད་དེ་སྡེ་ཚང་མ་གཅིག་ཅོས་ཏེ་ LUTF ང་དང་མཛད་དེ་ཨིན་པིན། LUTF ཅོས་ཏེ་ལ་དྭགས་ནང་པའི་ཚོགས་འདུ་སི་ཏེ་སྲིད་པོ་ལ་དྭགས་སི་སྲིད་དེ་དབུ་སྐྱོང་ཚང་མའི་ཀ་ང་དང་བཀལ་ཏེ་ཨིན་པིན། ཨིན་ནའང་རྒྱུ་མཚན་ཅིག་གི་བཞག་སྟེ་ཏེ་འོ་མ་དྲང་པོ་འགྲུལ་མ་ཐུབ། རང་རང་སོ་སོ་ དེ་ནས་ཧྲི་དེ་ལྡེ་སོ་སོའི་ནང་ང་སྐྱོད། དེ་སྟིང་ནེ་ནང་པའི་ཚོགས་འདུ་ལ་ཡང་ཨི་ཡུ་ཊི་འདོད་དོན་པའི་ཕི་ཡ་ཀུ་ཅོ་བཏང་དགོས་ཤེས། ཡང་ཨི་ཡུ་ཊི་འདོད་དོན་པའི་ནང་ཤེད་བཅུག་ཅེས་སི་ཕི་ཡ་ནང་པའི་ཚོགས་འདུ་སྒོ་བིང་དགོས་ཏེ། ངས་ཧྲི་དེ་ལྡེ་ཚང་མའི་དབུ་སྐྱོང་ལ་དེ་ན་ཞུ་བ་ཕུལ་ལ། ལ་དྭགས་སི་འདོད་དོན་ཅིག་ཅིག་ཀ་རྒྱལ་སྲས་བ་ཀུ་ལ་སྐུ་མདུན་ནི་མོལ་ལ་མཛད་དེ་ཨིན་པིན། ང་དང་ལ་དྭགས་པ་ཀུན་ནམ་ཚུགས་པ་ཁ་ཆུ་ལི་ཡོག་ནེ་མི་བུད། དེ་ཚུགས་པ་ང་དང་ཅི་ཉི་ལམ་ས་ནང་ཅང་སྒྲུབ་ཅེས་མི་རུག། ཁྱོད་རང་ངོ་ནེ་རང་སྲོག་བཏང་དགོས་དང་ཡུ་ཊི་ཕི་ཡ་ཁྱོད་རང་ཚང་མ་ཤི་ཤི་ཚུགས་པ་ནོར་ལ་ཟ། ང་དང་རྒྱལ་སྲས་བ་ཀུ་ལེ་མོལ་ཏེ་ཨིན་པིན། ངས་ཧྲི་དེ་ལྡེ་སོ་སོའི་དབུ་སྐྱོང་ཚང་མ་ཡི་ཀ་སྐྱོད་དེ་ནོག། ལ་དྭགས་སི་ལི་ཌར་ཚང་མ་ཡི་ཀ་སྐྱོད་དེ་ནོག། ཐུགས་ཁྲོ་ཞུ་ར་མ་མཛད་ཅིག། དེ་རིང་ཡུ་ཊི་དོན་དག་པོ་ཡུ་ཊི་འདོད་དོན་པོ་སི་རིཕ་ཨི་ལེག་ཤན་ཊའིམ་མི་ཀ་ཁོ་ལ་མ་མཛད་ཅིག། དེ་རིང་ཨི་འདོད་དོན་པོ་ཚུར་ཞུན། ལ་དྭགས་པ་མི་མང་པོ་མགོ་གནོན་ནི་ནང་ནེ་ཕིང་ཅེས་སི་ཕི་ཡ་ངེད་ཅག་ཁུར་ར་མཛད་ཅིག། དག་ས་ཚུགས་པ་ཁུར་ཏེ་ཨིན་ནོག། ངས་རེ་བ་ཅོ། ཡོང་ཅེས་ཅན་ནི་ཏུས་སི་ནང་ང་ངེད་ཅག་ཤེས་ནང་མཉམ་པོ་ཡོ་སི་རིཕ་ཨེ་ཇེན་ཌ་ཞིག་སོང་ཞིག་གི་ཚུལ་ལ་ཡུས་མ་ཅོ། ལ་དྭགས་སི་དོན་དག་པོ་སྒྲུབ་ཅེས་སི་ཕི་ཡ་ང་དང་ལ་དྭགས་སི་དབུ་སྐྱོང་ཚང་མའི་ཀ་ང་མ་རེ་བ་ཆེན་མོ་རག། ནང་པའི་ཚོགས་འདུ་སི་ཡོ་ལོ་ཁེན་པུ་ར། ལ་དྭགས་སི་ནང་ལེ་ཌིས་ཊྲིག་གི་སྐལ་པོ་ངས་ཞུ། སྟིང་ནེ་ཀར་གིལ་ཌིས་ཊྲིག་གི་སྐལ་པོ་ང་དང་སྟིང་ནེ་ཀུ་ལེ་ཞུ་ཨིན། ལེ་ཌིས་ཊྲིག་གི་ནང་ང་ཆོས་ལུགས་ཀ་ཟུག་ག་སེལ་ཁན་ནི་མི་ཡོད་ནང་། དེ་བོ་ལ་ངས་ལོ་ཁེན་པུ་ར་ནང་པའི་ཀ་ནེ་ངེད་ཅག་མགོ་གནོན་མི་ཡོང་། ལོ་70་སོང་ཙོག་དག་ས་སུ་པང་ནང་པའི་ཀ་ནེ་ཡང་གཞན་ཆོས་ལུགས་ལ་བརྟེན་ཁན་ལ་མགོ་གནོན་མ་ཡོང་ཙོག་ན་ཡོང་ཅེས་མ་ནོག། དེ་རིང་ལ་གཅིག་པོ་མ་ནོག་ལ། འཇིག་རྟེན་གང་པོའི་ནང་ནང་པ་གུན་ནི་ཀ་ནེ་གཞན་ཆོས་ལུགས་ཅིག་ག་གཞན་ཡུལ་ཁག་ཅིག་ག་དེ་རིང་ཚུགས་པ་མགོ་གནོན་མ་ཡོང་ཙོག། ཅི་ཞུ་ན་ནང་པ་སངས་རྒྱས་སི་བསྟན་པ་བོ་སངས་རྒྱས་བཀའ་དྲིན་ཅན་ནི་གསུང་པོ་ཞི་བ་ཞི་བདེ་ཨ་ཐད་ཁན་ཨིན། གཅིག་སྒྲིལ་ལ་ཐད་ཁན་ཨིན། དེ་ཕི་ཡ་ངས་ལོ་ཁེན་པུ་ར། ལ་དྭགས་སི་ནང་བཞུགས་ཁན་ནི་མུས་ལིམ་ཨ་ཅོ་ནོ་ཁྲིས་ཅན་ཨ་ཅོ་ནོ་གུན་ལ་ངེད་ཅག་ཚང་མ་བདེན་པའི་རང་ནང་པའི་ཚོགས་འདུ་སི་དེ་ལོ་ཁེན་པུ་ར་ངེད་ཅག་ག་མགོ་གནོན་ཡོང་མི་བཅུག། དེ་རིང་ཧིལ་ཀའུན་སིལ་བོ་ང་ཏི་ཐེམ་ཁ་ཅིག་ཅིག་ཟག་སེ་ལེ། མང་པོ་ཞིག་ཏོ་སམ་ཅིག་འདུག། ཧིལ་ཀའུན་སིལ་ཐོབ་པ་ད་ཆོད་དེ་ན། ཏོ་ཐག་ཆོད་དེ་མན་ལེ། ལ་དྭགས་ཡུ་ཊི་ཕི་ཡ་ཨི་ཡུ་ཊི་ལ་མི་ནང་ང་ཐེམ་ཁ་ཅིག་གི་ཚུལ་ལ་ང་དང་དེ་ཟ་ནེ་ཀའུན་སིལ་བོ་ལེན་ཏེ་ཨིན་པིན། ངས་ཀར་གིལ་པ་ཨ་ཅོ་ནོ་ལ་ཞུ་བ་ཕུལ་ལ་དེ་རིང་ཨི་གྲའུན་ཌི་ཀ་ནེ། ཉེ་ཞའང་གལ་ཏེ་ཡུ་ཊི་ཕི་ཡ་ཐུགས་ས་མཛད་ཅེས་ཨིན་ན་ཞལ་ཏ་ས་ར་མཛད། དེ་རིང་ཌི་བི་ཇན་ནི་སྤེ་ར་བཏང་ནོག་ལེ། ང་ཞ་ཨི་ཐུགས་མང་པོ་ཞིག་སོང་ང་ནང་པའི་ཚོགས་འདུ་སི་ནང་འདུག་སྟེ་ལོ་12་ཤིག་ཆ་རག། ང་ཞ་མ་མང་པོ་ཌེ་ལི་གེ་ཤན་ཁྱེར་པིན། ང་ཞ་ཨི་ཌི་བི་ཇན་པོ་ནན་ཟེར་ཏེ་ད་ནན་ཟེར་ར་ར། ང་ཞ་ཏོ་མ་ནན་པིན། དེ་རིང་ཉེ་ཞ་ཏེ་ཚང་མ་མུ་ད་ཅོས་ཏེ་དེ་རིང་ཇུ་རུལ་སིང་སྟེ་ཌེ་ལི་གེ་ཤན་ཁྱེར་འདུག། ང་ཞ་ཌི་བི་ཇན་ཏོང་ལ་ལ་ཟེར་ར། ང་ཞ་ཌི་བི་ཇན་གོ་ཤེས་མེད་ལེ། ཌི་བི་ཇན་ཏེ་ད་ནན་ཟེར་འདུག་པིན། ང་ཞ་ཏོ་ཡོད་པིན། དེ་རིང་ང་དང་རྒྱ་གར་གཞུང་ངི་སྤེ་ར་ཅིག་ཅིག་ཡང་ཁག་ཅན་ཅིག། རྒྱ་གར་གཞུང་ངི་དང་ཅིག་ང་ཅིག་ཅིག་ཅེ་ར། ཁྱོད་ཅག་ད་ཅི་ཀུ་ཅོ་དང་ཁྱོད་ཅག་10,000་ཀ་རོར་རེ་ཁྱོད་ཅག་ཕན་བཏང་སྟེ་ནོག་རྒྱ་གར་གཞུང་ངི། ཁྱོད་ཅག་ལ་དྭགས་པ་ལ་མ་གིབ་ཆེན་མོ་བཏང་སྟེ། ཁྱོད་ཅག་ལམ་བེ་ཅེ་ནོག་ད་སོ་ཡི་ལ་ཊ་ནལ་བུད་ཅེ་ནོག། ངས་ཀྱང་ཡོད་པིན། ང་ཞ་ལ་དྭགས་ནང་པའི་ཚོགས་འདུ་སི་ང་ཞ་ཊ་ནལ་གོ་ཤེས་མེད། ང་ཞ་ཁ་ཆུལ་པ་ནང་ཨ་ལག་ཆ་ཅེས་ཨིན། ང་ཞ་ཨི་ལམ་པོ་བན་ཅོས་ཏེ་ང་ཞ་ཁ་ཏང་རྒྱ་གར་གཞུང་ང་ཆ་ཅེས་མ་ཁ་ཆུལ་ཅོས་ཏེ་ང་ཞ་རྒྱ་གར་གཞུང་ང་ཆ་ཅེས་མན། ཨི་བོ་ང་ཞ་ཆ་ཅེས་མན། ང་ཞ་ཌི་མཱནཌ་པོ་ཡུ་ཊི་ཨིན། ང་ཞ་ཡུ་ཊི་ཕི་ཡ་ཀུ་ཅོ་བཏང་ཅེས་ཨིན། དེ་རིང་ཨི་ལོ་70འི་ནང་ང་སྐུ་ཞབས་ཚེ་དབང་རིག་འཛིན་གཙོས་པའི་སྐུ་ཞབས་བ་ཀུ་ལ་རིན་པོ་ཆེ་སྐུ་མདུན་ཀ་ཐུབ་བསྟན་ལེ་བླ་མ་བློ་བཟང་ལེ་ཀ་རིག་འཛིན་ཇོ་ར་པི་རྣམ་རྒྱལ་སྐུ་མདུན་ཀ་ཨར་པི་ལེ་དེ་ན་ཙོགས་ལ་ང་དང་ཞང་ཚེ་རིང་བསམ་འཕེལ་དེ་ན་ཙོགས་ལ་ང་དང་ལག་རུ་ཀ་ཚིང་ཡང་ལི་ཌར་མ་མང་པོ་ཞིག་གིས་བདེན་པའི་རང་ང་དང་ལ་དྭགས་སི་མི་མང་ས་མིག་སྦེ་བཅུག་སྟེ་ཨིན་ན་ང་དང་ཚང་མ་ཐུགས་སྐྱོ་ཟེར་ནོག། དེ་རིང་ལ་དྭགས་པོ་ང་དང་དེ་རིང་གཞོན་ནུ་མང་པོ་རྒྱུས་མེད་ཀྱག། ཨི་ཧིལ་ཀའུན་སིལ་པོ་ཀ་ཟུག་ཐོབ། ཙམ་ཞིག་གི་ནག་བར་དོ་ཁུར་ང་ཏི་ཉིའུ་ལེ། ཙམ་ཞིག་གི་ཐེར་ཀ་ཕོག་ཙམ་ཞིག་གི་མི་རྒྱལ་ལ་སོང་། ཙམ་ཞིག་གི་ཕྲུ་གུ་དེ་རིང་ཀ་རེག་ཊར་མེད་དེ་ཙམ་ཞིག་གི་ཕྲུ་གུ་སྐྱེས་སོང་སྟེ་དེ་རིང་གཞུང་གི་ལམ་སྟོན་མ་ཐོབ། དེ་ཚོ་ཕྲུ་གུ་མང་པོ་སེ་ཀྲི་ཕའིས་ཅོ་མཁན་ཡོད། མི་ངའི་སྲོག་སལ་ཏེ་ཡིན། སྲོག་པོ་ཡིན་ཀོན་ཚ་ནི་བེ་མན་པིན། སྲོག་པོ་ཡུ་ཊི་བེ་ཡིན། དེ་བེ་ཡུ་ཊི་དོན་ཚ་བོ་ཤི་ནི་སྡེ་ཚང་མས་སང་མགོ་ད་བོར་དགོས་ཟེར། ང་པུ་ར་རེ་བ་རག་ལ་ཡོངས་སི་ཙམ་ཞིག་གི་ཆོས་ལུགས་ཡོད་ཤི་དེ་འདྲེ་ཡོད་དེ་ཐོག་ནས་ཕུལ་སཔོར་ཊ་ཡུ་ཊི་བེ་ཡིན་ནོ། ཌེ་མོ་ཀྲེ་སི་ནང་ང་རང་རང་སོ་སོ་ཨ་རྒྱལ་ས་མོལ་ཅེས་སེ་ང་ཏང་དབང་ཆ་ཡོད་དེ་ནོ། རང་རང་སོ་སོའི་ཤི་དེ་འདྲེ་བཙུགས་ཅེས་སེ་ང་ཏང་དབང་ཆ་ཡོད་དེ་ནོ། ཡིན་ནའང་ལ་དྭགས་སི་དོན་ཚན་ག་ལེབ་བ་ཅིག་ནང་ལ་དྭགས་སི་ཙམ་ཞིག་གི་ཤི་དེ་འདྲེ་ཡོད་དོ། ཙམ་ཞིག་ང་ཏང་ལེ་ཌིས་ཅིག་གི་ཆོས་ལུགས་ཡོད་དོ། ང་ཏང་ཚང་མ་ཧ་མེ་ཤ་གཅིག་སོང་སྟེ་ཡོང་ཅེས་ཆ་ནས་ཏུས་སི་ནང་ཡུ་གཅིག་སོང་སྟེ་ང་ཏང་ལི་ཌར་ཚང་མས་ཨི་སྐྱིད་པོ་ནན་ཏེ་ཡུ་ཊི་དོན་ཚ་བོ་སི་རིབ་ང་ཏང་སྟན་ཅེས་ཤིག་ཕི་ཡ་མན་པ་ཡུ་མ་ཤེས་ཏན་ཏུ་ཅེས་སི་བའི་ཉེ་ཞ་ཚང་མས་རོགས་སལ་དགོས་ཤེས་འདུག། ཡིའུ་དེ་རིང་གོ་མ་ཅོས་སེ་ཡང་ལན་ཅིག་ང་ཏང་ཡི་ཏུ་སྐུལ་ལ་ཨི་སྟིང་ནས་སི་ཊིང་མ་མང་པོ་ཅོ་ཅེས་ཟེར། ང་ཏང་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཚང་མ་མཉམ་པོ་འདུག་སྟེ་ང་ཏང་ཞལ་ལྟ་སལ་ཅེས་ཟེར། ཀར་གིལ་པ་མཉམ་པོ་འདུག་སྟེ་ང་ཏང་ཞལ་ལྟ་སལ་ཅེས་ཟེར། པོ་ལི་ཊི་ཀལ་ལི་ཌར་ཚང་མ་མཉམ་པོ་ང་ཏང་འདུག་སྟེ་ང་ཏང་རོཌ་མེབ་ཅིག་ཅོ་ཅེས། ང་ཏང་ཡུ་ཊི་བི་ཅིག་ག་ཅི་བེ་ཟེར་ཏེ་ཅིག་པ་ཏང་ང་ཏང་ག་ནས་ནོར་འཁྲུལ་ཅིག་སོང་ཏོག། ཐུགས་དགོངས་པ་མ་སུ། ཡུ་ཊི་བོ་ཅི་ཡིན་ཟེར་ཏེ་དེ་རིང་ཚུགས་པ་དེ་ནས་ཅོས་ཏེ་ཧ་གོ་མ་བཅུག་ཏོག། མི་མང་ལ། ཏོ་ཧ་གོ་བཅུག་ཅེས་པོ་མ་ཁག་ཅན་འདུག་ག་ལེ། དེ་ཕི་ཡ་ང་ཏང་ཊིམ་ཅོ་དགོས་ཤེས་འདུག། དེ་ཕི་ཡ་ང་ཏང་མི་ཡོང་ལ་ཡུ་ཊི་བོ་ཅི་འདུག་ཏེ་བོ་ང་ཏང་གོ་མ་ཏང་ང་ཏང་ར་ལ་དྭགས་སི་ཙམ་ཞིག་གི་ཧྲི་དི་ན་ལ་ཅོ་མཁན་ཡོད། ཙམ་ཞིག་ཆོས་ལུགས་སོ་སོའི་ང་ཏང་ལ་ཅོ་མཁན་ཡོད། ཏེ་ཚང་མ་ལ་ཡུ་ཧ་གོ་བཅུག་སྟེ་ཡུལ་ཡུལ་ལ་སོང་སྟེ་ཏེ་ནེ་ང་ཏང་ཡུ་ཊི་སྐོར་ལ་ཧ་གོ་བཅུག་དགོས་ཤེས་འདུག་ག་ལེ། ཡུ་ཊི་ཐོབ་ན་ཕན་ཐོགས་ཅི་ཡོད་ཀྱག། ནོག་སན་ཅི་འདུག་ཀ་བོ་འདུག་ཏེ་ཚང་མ་ཕྱི་གསལ་ནང་གསལ་ཅོས་ཏེ། མོལ་དགོས་ཤེས་པོ་ཁག་ཅན་འདུག། ཏེ་མ་ནེ་དོན་དག་མེད་དེ་དང་དེ་རིང་སོ་ཤལ་མི་ཌི་ཡའི་ཀ་རང་རང་སོ་སོའི་མི་འདྲ་མི་འདྲ་དྲིན་ཅན་པ། འདི་ཡ་ཟ་ཅིག་གལ་ཏེ་ཉེ་ཞ་ད་འདོད་ན། འདི་ཡ་ཟ་ཅིག་གལ་ཏེ་ཉེ་ཞ་རྒྱུ་ཡོད་ན། དོན་དག་མེད་དེ་མི་ཡ་ཚིག་པ་ཁོང་ཅེས་སེ་ཕི་ཡ་ཨི་ཟུག་འདི་ཡ་མ་ཟ་ཅིག་ག་རེ་ག་ནེ་ལ་དྭགས་སི་ཨི་དོན་ཚ་ཆེན་མོ་བའི་ཀ་སྐྱོང་ཡོང་ཅེས་ངས་ཞུ་བ་ཕུལ་ལ་ཉེ་ཞ་ཚང་མ་ལ། ཏེ་ན་ཙོགས་ལ་ད་རྒྱ་གར་གཞུང་ཡིན། ལོ་60་70་སོང་སྟེ་ནོག། ད་ཁ་ཆུལ་པ་ཐ་བཅུག་ཅེས་ན། ཁ་ཆུལ་པ་མ་ནེ་ཏེ་ཁུར་ཤུ་ཅེས་ན་ཡོད་ཀ་ནེ་ཨེ་ནར་ཇི་ནང་པེ་ནེ་བོ་ཚང་མ་ཁ་ཆུལ་པ་དང་རྒྱ་གར་ལ་ནི་རྒྱ་ནེ་ཡོང་བ་ང་མ་མཐོང་། རྒྱ་ནག་ཡོང་ཅེས་ས་ཡིན་ཏིག་མི་རུག། དེ་རིང་མི་གྲངས་ཉུང་ངུན་ཅན་ཅིག་ལག་60་70་ནང་ནེ་ང་ཅག་ལག་པ་ཆོས་ལུགས་སོ་སོ་བ་བསྟེན་མཁན་ལག་གཅིག་གཉིས་གསུམ་ཙམ་ཞིག་ཡོད། དུ་མ་བ་ཕ་དར་ཡོད་ད་ནི། དེ་ནང་ནེ་ངས་ནང་པའི་སྐོར་པོ་ང་ཟེར་མཁན་ཅི་ལ། ང་ཅག་ང་མ་བ་ཕ་དར་ཡིན། ང་ཅག་ག་དར་མན་ལེ། ང་རྒྱ་གར་མ་ཟིན་ད་བ་ཟེར་མཁན་ནི། ང་ཅག་མ་བསྟེན་ན་རྒྱ་གར་མ་ནེ་ང་ཏང་ཇང་ཅིག་ཅིག་ཅག་ཅེས་མེད་ལེ། ང་ཅག་མ་བསྟེན་ན་རྒྱ་གར་རི་ང་ཏང་སེཕ་ཊི་སེ་ཀུ་རི་ཊི་པེ་མ་ཐེ་རེ་ཡོང་ཅེས་ཡོད། ང་ཅག་ཐ་བཅུག་སྟེ་ང་ཅག་ཁུ་ཤི་བོར་ཏེ། ངེད་ཅག་ནོག་སན་མི་ཡོང་། དེ་རིང་ངེད་ཅག་ཁ་ཆུལ་པའི་ཀ་ད་བ་ནི་ད་ཁ་ཆུལ་པ་རང་ཐ་བཅུག་ཅེས་ན་ས་ཀ་གོར་མེན་ཞུ་བ་ཡོང་ན་ཁ་ཆུལ་པ་ཐ་བཅུག་ན། ཁ་ཆུལ་པ་ཐ་ལ་ནི་མ་སོང་མ་ང་ཐུ་བ་ཆ་ཅེས་མ་ནི། བ་ཡོད་ཀ་ནི་རྒྱ་གར་ལ་སི་ཀ་ནི་མི་རིགས་མི་གྲངས་ཉུང་ངུ་ཡོད་དང་ཀ་བ་རྒྱ་གར་མ་ཟིན་ད་བ་ཟེར་ཏེ་དེ་རིང་སེ་ཀུ་རི་ཊི་རི་ཨ་དུ་ཀ་ང་ཏང་མ་ས་ཆ་ནི་ནོ་ལ་པ། མ་ག་རན་ཊི་ནེ་ཏང་ཏོ་ང་ཏང་སེན་ཊྲལ་གོ་མེན་ཊ་ནེ། ལ་པ་ནང་པ་ནང་ལ་སི་ན་དུ་ཀ་ནེ་ཅི་པ་ནང་ཏེ་ཚང་མ་ཏ་མ་ག་རན་ཊི་ནེ་ཏང་ཏོ་ཡུན་རྒྱ་གར་པ་ཡིན་ནོག་ཟེར་ཏེ། ཐེ་ཚོམ་སྐྱེ་ཅེས་ནི་ནོག་ད་ནི། ཀ་བའི་རྒྱ་གར་མ་ཟིན་ད་བ་ཏེ་ཏེ་བ་ན་ནུ་ཙོགས་ལ་ཕར་ཐུབ་པོ་ཏེ་ཅི་ཡ་མ་ནོག། ཀ་བའི་པ་ཀི་སི་ཐན་ཟིན་ད་བ་ཏེ་ཏེ་བའི་གཞུག་ནེ་རོགས་དུ་ལེ་ནོག། དེ་རིང་རྒྱ་གར་མ་ཟིན་ད་བ་ཟེར་མཁན་མ་ང་ལ་རྩི་དགོས་ཟིན། ང་ཅག་ལི་ཌར་པོ་ཁ་ཆུལ་པ་མན་ངན་མ་ཨ་ནི་ཞུས་པིན་དག་ས་ཞུ། ལགས་སི་ཐག་ཆད་ཁ་ཆུལ་པ་བཏང་མི་ཡན་ལེ། ཁ་ཆུལ་པ་ལི་ཌར་ལ་དྲིས་ཏེ་བཏང་མི་ཡན། ལགས་སི་ཐག་ཆད་པོ་ལགས་སི་ལི་ཌར་ཀུན་ལ་དྲིས་དགོས་ཟིན། ལགས་སི་མི་མང་ལ་དྲིས་དགོས་ཟིན། དེ་འོ་ནི་ཞུ་བ་ཕུལ་ཅེས་ཟིན། དེ་ན་ཙོགས་ལ་ང་ཏང་ཡོན་ཏན་ནི་ཐོག་པའི་དག་ས་མང་པོ་མོལ་ལ་རོགས། དེ་ནས་སང་ལོ་དྲུག་བདུན་ནི་སྔན་ལ་ངས་ཡིན་ན་ཕོ་ལོ་ཁོ་རེ་ནས་ཞུས་པིན་ལེ། ང་ཅག་ཨི་ཌིག་རི་ཀོ་ལེཇ་པོ་གླང་པོ་ཆེ་སོ་ཡི་ཙོགས་ཤིག་མཐོང་འདུག། ཨི་ཌིག་རི་ཀོ་ལེཇ་པོ་ང་ཅག་ཕྲུ་གུ་ནས་མི་ཚེ་ལོ་གསུམ་པོ་བཀོད་ལ་བཏང་འདུག། ད་ཌིག་རི་བོ་ལོ་གསུམ་མི་ནང་འདི་ག་དེ་བ་ལོ་དྲུག་འགོར་འདུག། དེ་ལོ་གསུམ་པོ་ཕྲུ་གུ་ནས་མི་ཚེ་ལོ་གསུམ་པོ་སུས་བཏང་ཅེན། ཁོང་ཐོ་རེ་ཨིན་ཊར་བིའུ་ཕེ་སི་ཅོ་ན་ཨེཇ་རི་ལེག་སེ་ཤན་བཏང་ལ་ཁྱོད་ཅག་ཨེག་ཛམ་འགོར་ཏེ་སོང་། ཁྱོད་ཅག་ད་རུང་ལོ་གསུམ་ཐེ་བ་ཡོད་ལེ་ཡ་སིལ་ཁན་ཙག་ག་ལ་ཏོ་མེད་ཀྱག་ལེ། དེ་རིང་ང་ ང་ཏང་སེན་ཊྲལ་ཡུ་ནི་ཝར་སི་ཊི་ང་ཏང་གཏོང་ཟེར་ར་ནོག། མ་ཌི་མཱནཌ་རྒྱ་ར་ནོག། ཝན་ནེ་ཕར་ལ་ང་ཏང་ཡིན་ནའང་ཞུ་འདུག་སྟེ་འདི་རིང་ལུག་ཐུག་ཚང་མ་གོ་བ་བིན་ཅོ། ཐོ་བ་མགོ་ང་ཏང་ཧ་གེ་ནོག། རྒྱལ་ཁབ་ནང་རི་ཇན་གསུམ་ཟེར་ནོག་ལ་དྭགས་ཇམ་མུ་ནང་ཁ་ཆུལ། གལ་ཏེ་ཨི་གསུམ་ཡོད་ན་དེ་ནི་ཐང་ཀ་འདྲ་འདྲ་ཅི་ཡ་ཅོ་ལེ། ཅི་ཡ་ཡ་པེ་ཤོ། ང་ཅག་འདུག་ཉན་ཅེས་ཟིན་ནོག། རྒྱ་གར་གཞུང་ངི་ཡུལ་ཀ་སམ་བྷ་ས་ལ་ཟབ་ང་ཅག་ཨི་ཟུག་སྟེ་ཅིག་ན་འདུག་ཉན་ཅེས་ཟིན་ནོག། ང་མ་ཧན་ཏེ་ཧེ་རན་ཆ་ར། འོ་ཀི་ལོ་མི་ཊར་500ཐག་རིང་ང་འདུག་སྟེ་ང་ཏི་ཀ་དབང་ཧྲུལ་ཡིན་ཟེར། ང་ཅག་ནང་ཁ་ཆུལ་པ་ཅི་ཤེས་ཟིག་ང་ཅག་བཟོ་འདུག། ཀ་སྐད་ང་ཅག་བཟོ་འདུག། ཅི་ས་ནར་གུ་ནས་ང་ཅག་ཁོང་ནང་བཟོ་ས་མེད། དེ་ནས་ཅི་བི་ཡ་ཟ་བར་ད་སྟེ་ང་ཅག་ཁོང་མཉམ་པོ་བོར་ཏེ། དེ་ཟ་ནས་ཕར་ལ་ང་ཅག་ལི་ཌར་རུ་ནས་ཞུས་ཏོ། དག་ས་ང་ཅག་ཞུས་འདུག་སྟེ། རྒྱ་གར་གཞུང་ང་ཞུ་བ་ཕུལ་ལ། ང་ཅག་ལ་དྭགས་པ་འོན་རྒྱ་ལ་བཅོས་ཏེ་བོར་ན་ལ་དྭགས་སི་ཞི་རྒྱ་གར་རི་ཞི་བ་ཞི་བདེ་སྲུང་སྐྱོབ་པའི་ཕི་ཡ་མ་ཕན་ཐོགས་ཅན་ཆེན། དེ་ཕི་ཡ་ངས་ཞུ་བ་ཕུལ་ལ། ང་ཅག་ཅི་ཌི་མཱནཌ་ཅིག་ཡོད་ན་དེ་བས་ཀ་ནང་བ་ས་ལ་ཟ། ཀམ་སེ་ཀམ་ཞལ་ཏ་ས་ལ་ཟ། ཡི་ག་ཝར་ནར་ལ་ཨེ་པོའིན་མེནཊ་ནན་པིན་ད་ང་ཐུག་སོང་། ཐོ་རེ་བཏང་ཡིན་ནང་ཟ་བཏང་ཡིན་ཞེ་ཟ་བཏང་ཡིན། ཅི་ཡ་མ་བཏང་ཡིན་ང་ཅག་ཨེ་པོའིན་མེནཊ། ཅི་ཕི་ཡ་ང་ཅག་ལ་དྭགས་སི་ནང་པ་ཚ་ཀ་ལ་ནང་མེད་ཅོད། གོ་ཝར་ནར་ཁོ་རང་ཨི་ཀ་ཅི་ཟེར་ཏེ་བཏང་ཟིན། ནེགསྚ་ཝིག་ནང་ཁྱོད་ཅག་ཨེ་པོའིན་མེནཊ་བཏང་ཡིན་ཟེར་ཏེ། ཀ་ར་སོང་ང་ཅག་ཨེ་པོའིན་མེནཊ། ངས་ཤེམ་ཤེམ་ཟེར་ར། ཀ་ཏེ་ངས་ཡ་པེ་ཅོད་ན། ང་ཅག་སྤེ་ར་ཉན་དགོས་ཤིན། ང་ཅག་སྐ་རགས་བར་དོ་ཉན་དགོས་ཤིན། ངས་དེ་རིང་ཀ་བཞུགས་ཏེ་ཡོད་ཀ་ནི་ཨའི་བི་མི་ཚང་མ་ལ་སྤེ་ར་དང་པོ་ཤེས་ར་ཟེར། ལ་དྭགས་སི་ནང་པ་ཚང་མ་འུ་ཐུག་སྟེ་ཡོད། དེ་རྒྱལ་ཁབ་ན་ཀ་ཟུག་གོར་མེན་ཅིག་ཡོད་ན་ང་ཅག་སུའི་ཀའང་རེ་བ་མེད། ཅའི་ཀོང་རེ་སི་ཧྲུལ་ལ་འགྲོ། ཅའི་བི་ཇེ་པི་ཧྲུལ་ལ་འགྲོ། ཅའི་ཨེན་སི་ཡིན་འགྲོ། པི་ཌི་པི་ཡིན་འགྲོ། ལི་ཌར་པོ་ཁ་ཆུལ་པ་ཡོང་ཆེ་ནོག། དེ་ཐད་ང་ཅག་དེ་བའི་ཀ་རེ་བ་མེད་རག། དེ་རིང་ག་ཝར་ནར་རུལ་ནི་ནོག། ཀམ་སེ་ཀམ་དེ་བས་ན་ད་ང་ཅག་སྤེ་ར་ཉན་ན་ད་དང་། ང་ཅག་སྐ་རགས་བར་དོ་དེ་ཟ་དང་། དེ་དེ་ང་ཡི་ཞོ་ཕུ་ལ་མགྱོགས་པའི་སང་མགྱོགས་པ་ང་ཅག་སྐབས་སལ་ཞལ་ཏ་ཞུ་ཅེས་སི། ང་ཅག་སྐ་རགས་བར་དོ་ཉི་ཤེ་ཉན་ཅེས་སི་འོ་བརྒྱལ་ཟ། མ་ན་ང་ཅག་ལ་དྭགས་པ་གུན་ཨི་མི་གྲངས་ཉུང་ཉུང་པོ་གལ་ཏེ་ཉེ་ཞའི་སྐྱོབ་སྟེ་བོར་མ་ཐུབ་ན། ཨི་ཙོགས་ལ་ང་ཏང་འགྲུལ་ཡིན་ཆ་ན་ཅི་ཤེས་ཅི་ཤེས་ང་ཏང་མང་པོ་ཚོད་ན་ཨེ། ཧྲིབ་ཅིག་དེ་དེ་རིང་ལ་དྭགས་པ་ཚང་མ་པད་གཅིག་ནང་གཅིག་ག་སྤེ་ར་བཏང་ལོང་མེད་དེ། གཅིག་ནང་གཅིག་ག་ལོན་ཧྲུལ་ལོང་མེད་དེ། ཞུ་ཟེར་ཅེས་སེ་ལོབ་ཚང་མ་བཞེས་ཏེ། གཅིག་ནང་གཅིག་ག་མི་ནོ་ནི་གཅིག་ནང་མཇུག་མ་ནེ་ང་ཏང་ཡར་རྒྱས་སི་ལ་ནི་ག་བང་བཏང་། ཉེ་ཐུབ་ཆ་ཁ་ནི་ང་ཏང་ཕྱུག་པོ། ཞེ་ད་མ་ཟ་ཅིག་དེ་རིང་སང་ལོ་30སྔན་ལ་ང་ཏང་30སྟིང་ནེ་ཀུ་ལེ་ཀུ་ལེ་ཕྱུག་པོ་ཆ་ཁ་ནི་ང་ཏང་ལ་དྭགས་པ་ཚང་མ། དེ་རིང་བསམ་ཏིག་འདུག་ཡོད་ཨ། ང་ཏང་ཨ་ཏེ་ཁ་ཐོག་ཅིག་ནེ་བུད་དེ་ཡོང་ས་ང་ཏི་ཐུང་ངུ་ལ་རྒྱུས་མེད་ཀྱག་ལ་ང་ཏི་ཧ་ལ་པོ་ཅི་ཡོད་པིན། ཙམ་ཞིག་གི་སྐ་རགས་བར་དོ་ང་ཏི་ཡ་ནི་མེ་མེ་ལ་ཐོང་ཨ་བ་ཨ་མ་ལ་ཐོང་། དེ་བོ་དང་དེ་རིང་ཐུང་ངུ་ལ་རྒྱུས་མེད་ཀྱག། དེ་བོ་ང་ཏང་ལ་ཧ་གོ་ཅིག་གོ་ས་ན་ཐུང་ངུ་ལ་ང་ཏང་ཕྱུག་པོ་མ་ནོག། དེ་རིང་ལ་དྭགས་པའི་ཨི་ལེ་ན་ཧོ་ཊེལ་གེསྟ་ཧའུས་དེ་ཟུག་མང་པོ་རྩིག་བཏང་པ་དང་ནི་ལ་དྭགས་པ་མ་ཕྱུག་པོ་ཡིན་ན་བསམ་གྱི་འདུག། ཡག་ཞིག་ང་ཅི་ཀ་ནོག་ལ་དྭགས་པ་མ་ཕྱུག་པོ་འདུག། མ་ནེ་ད་ཁྱོད་ཅག་ཊེགས་ཕོག་ཅེ་ནོག་ཕ་ལན་ཕོག་ཅེ་ནོག། ངས་ཁོ་ཏེ་བོ་ཟེར་པིན། ལེ་ནེ་ཕེ་ལོག་ག་འགྲུལ་ཁྱོད་རང་ངས་ཏེ་ཟུག་ཡུལ་རིག་ད་ནི་ཏེ་ཏེ་ནི་ཁྱོད་ང་ཡི་ཏེ་བ་ཅོ་ཟེར། མེད་ཀྱག་པ་ལ་ང་ཏང་ཕྱུག་པོ་མ་ནོག་པ། ཏེ་ཕི་ཡ་མང་སྟེ་བང་ཐ་ལ་ཤོད་ད་མ་ཟ་ཅིག། ཐུགས་སོ་མ་ཤོད་ཅིག། མང་སྟེ་བང་ཐ་ལ་མ་ཤོད། ཕ་མེས་པའི་ལབ་ཀ་ནི་ལོབ་བཟང་པོ་ཉེ་ར་ཅོས་ཏེ་བོར་ར་ཟ། ཕ་མེས་པའི་ལབ་ཀ་ནི་ལོབ་བཟང་པོ་ནི་ཀ་ལམ་བཟང་པོ་ནི་ཀ་ང་ཏང་འགྲུལ་ཅེས་སེ་བརྩོན་འགྲུས་ཅོ་ཟ། ཏེ་བོ་ཉེ་ཉེ་ཞ་ཚང་མ་ཞུ་བ་ཕུལ། དེ་རིང་བདེན་པའི་རང་ང་ཏང་ཀ་འཇིགས་སྣང་འདུག། ད་ཕྲུ་གུ་མང་པོ་ཡོན་ཏན་ཚིག་པའི་ལོག་སྟེ་སླེབས། ལས་སྣ་ནི་ཚང་མ་ལ་གོར་མེན་ནི་ལས་སྣ་ནི་ཐོབ་ཅེས་མ་རེད། ཏེ་ཕི་ཡ་ང་ཅག་ཌི་མཱནཌ་ཅོ། ང་ཏང་བིས་ནེས་ང་ཏང་ཨི་ཀ་བིས་ནེས་ཅོ་ཀ་ནི་སེ་ཀུ་རི་ཊི་སེཕ་ཊི་དགོས་ཤེས་འདུག་ང་ཏང་ཨ་ནི། དེ་རིང་ཕེ་ལོག་ནེ་མང་པོ་ཡོང་སྟེ་ས་ཆ་ཉོས་ཏེ་དག་ས་ཁ་ཀུན་ཚང་ཁོང་མོ་ལ་ཙོགས་ལ། ང་ཏང་ཧོ་ཊེལ་སི་ཀ་ནོག་ཏེ་སི་ནེ་ཧ་ཏི་ཆེན་མོ་མ་ཡོད་ཁན་པོ་ཚང་མ་ཕེ་ལོག་ནེ་ཡོང་སྟེ་ཅོས་པ་ང་ཏི་མི་ཡོང་ན་ཅི་ཚོང་འདུག་མེད་ས། ཀ་ཕྱུག་པོ་ང་ཏང་ལུས་སེ། ཏེ་ཕི་ཡ་ཏེ་བོ་སེཕ་ཊི་ལུས་ཤེས་སེ་ཕི་ཡ། ཏེ་བོ་སྲུང་སྐྱོབ་པའི་ཕི་ཡ་ཀ་ནུན་ཅིག་ཁྱོང་། ཀི་ང་ཅག་ཀམ་སེ་ཀམ་ཡུ་ཊི་ཐོབ་ཐོབ་ཚུགས་པ། ཨི་རི་ཡུལ་ལི་མི་ཚང་ཀ་སྐྱོབ་སེ་བོར་ཤེས་སེ་ཕི་ཡ་ཀམ་སེ་ཀམ་ཀ་ནུན་ཅིག་ཁྱོང་སེ། ཨི་ན་སུ་ཐད་ཁན་ཅིག་ཁྱོང་སེ། རང་ཐད་པ་ལ་ཞིག་འགྲུལ་མི་བཅུག་ཅེས་ལ་དྭགས་པ་མི་མང་ལ་ཕན་ཐོགས་ཡོང་ཅེས་སི་ཀ་ནུན་ཅིག་ཁྱོང་བ་ན་དེ་བོ་ང་ཏི་སལ་ཟེར་ཏེ་ང་ཏང་དེ་བོ་འདོད་དོན་ང་ཏང་དེ་ན་བོར་ཏེ་ནོག། དེ་ན་ཚོགས་ལ་ཨི་སི་ཊིང་པོ་ང་ཏང་ཅིག་ཅིག་སོང་། ཀར་གིལ་པ་མཉམ་པོ་ང་ཏང་ཞལ་ཏ་མ་ཏང་མ་འདུག་སུ་ང་ཏང་ཞལ་ཏ་མང་པོ་བཏང་སྟེ་ལེ་ན་ཚེར་གཅིག་གཉིས་ང་ཏང་ཁོང་མཉམ་པོ་འཛོམས་ཏེ། དེ་རིང་ཀར་གིལ་པེ་ཅི་ཌི་མཱནཌ་ཡོད་ནའང་ཁོང་མི་མང་པོ་ཞིག་དེ་བོ་ཞུ་བ། ང་ཞ་ཡུ་ཊི་སྐོར་ནང་རྒྱུས་མེད། ཀམ་སེ་ཀམ་ང་ཏང་ཚང་མ་འདུག་སྟེ་ཡུ་ཊི་བོ་ཅི་ནོག་ཟེར་མཁན་པོ་ཧ་གོ་ན་ཤ་ཡིད་ང་ཞེ་ཡི་བང་སཔོར་ཊ་བཅོས་ན་ཟེར་མཁན་ཞལ་ཏ་སལ་འདུག་པ། སྐབས་ཅིག་ང་ཏང་སལ་དགོས་ས་མ་འདུག་སྟེ་ང་ཏང་ཏེ་བར་ཅིག་ག་སྤེ་ར་བཏང་དགོས་ས་མ། གལ་ཏེ་སྟེ་སྟིང་ནས་ཁོང་འདི་ག་མེད་ན། དེ་ལ་ནང་པའི་ཚོགས་འདུ་སི་འགོ་བཅུག་སྟེ་ལས་ནང་ཡོད་མཁན་ནི་ཆོས་ལུགས་ཀ་ཟུག་སྟན་མཁན་ནི་མི་མང་འདི་ནང་ང་ཞ་ཚང་མས་ཡུ་ཊི་ཡ་སཔོར་ཊ་ཡོད། གལ་ཏེ་ཀར་གིལ་པ་དེ་ནང་ཐུ་ཤེས་མན་ན་ཀར་གིལ་པ་དེ་འོ་གོ་ས་མེད་ན། དེ་ནས་ཟངས་དཀར་བ་ཁ་མུལ་བིག་དར་ཚིག་གར་ཁོན་ཀའོ་ཡུ་ཊི་སཔོར་ཊ་ཡིན་ན་ཡོད་དེ་ཚང་མ་ཤེས་ཏེ་ང་ཞེ་ཡུ་ཊི་གཏོང་ས་ཆེ་ང་ཞེ་ཡིན། ཡ་ཞུ་ན་ཟངས་དཀར་པ་ཡུ་ཊི་གོ་ས། བ་ཁ་མུལ་བིག་ཀར་གིལ་ང་ཏང་ཀར་གིལ་ན་ཡོད་མཁན་ནི་ཡུལ་མང་པོ་ཞིག་གི་ཡུ་ཊི་གོ་ས་ཟེར། དེ་ཚང་མ་ཤེས་ཏེ་དེ་ལ་ས་ཡུ་ཊི་གཏོང་ཟེར་ཏེ་ང་ཏང་ཀུ་ཅོ་བཏང་ཅེས་ཟེར་ནོག་ད་ནོ། ཀར་གིལ་པ་ནི་ད་རུང་སྲིད་ཀ་ང་ཏང་སྲིད་མ་གོ་ལ་བདེན་པའི་རང་ལ་སི་ཕན་ཐོགས་སེ་ཕིའ་བསམ་པའི་སལ་ན་ད་རུང་ངེད་ཅག་སྐབས་ཟེར་ནོག་ས། དེ་ད་ཅི་ང་ང་མོ་ཏེ་བོ་ཏེ་ཡ་ཟེར་ན་ར། ཅི་ལ་ནང་པའི་ཚོགས་འདུ་པོ་ལི་ཊི་ཀལ་པར་ཊི་མ་ན་ཟེར་ན། ང་ཞ་ཨའི་ཨེམ་ཊི་ཚོགས་པིན། ང་ཞ་ཨིས་ལ་མི་ཡ་ཚོགས་པིན། ཁོང་པུ་ར་པོ་ལི་ཊིག་སི་ནང་ལག་པ་བཏང་འདུག། ཁོང་པུ་ར་བཏང་འདུག། ངས་ཏེ་བོ་ཞུས་པིན། ཁོང་པོ་ལི་ཊི་ཀལ་པར་ཊི་ཡིན་ནོག། ཆོས་སི་སྡེ་མ་ནོག། ང་ཞ་ཆོས་སི་སྡེ་ཡིན། ང་ཞ་དེ་རིང་ལས་ནང་ང་ཧིལ་ཀའུན་སིལ་ཨི་ལེག་ཤན་ཆ་འགྲོ། ཨེམ་སི་ཨི་ལེག་ཤན་ཆ་འགྲོ། ཨེམ་ཨེལ་ཨེ་ཨི་ལེག་ཤན་ཆ་འགྲོ། ཨེམ་པི་ཨི་ལེག་ཤན་ཆ་འགྲོ་ལ་ནང་པའི་ཚོགས་འདུ་སི་མ་ནེ་ཏེ་ནང་ལག་པ་མ་བཏང་སྟེ། ད་དུས་སླེབས་ན་ད་འགོ་ཤེས་སུ་ག་རེ་ཡིན་ཙོགས་ལ་ཚོད་བཅད་ན། ང་ནང་པའི་ཚོགས་འདུ་ཟེར་ཡང་བསམ་པ་བཏང་དགོས་ཤེས་འདུག་ག་རེ། ཀ་ལི་ཌར་པོ་ཀ་སི་ཊི་ཀ་བོར་དགོས་ཤེས་ནོག་ཏེ་བོ་བསམ་པ་བཏང་དགོས་ཤེས་འདུག་ག་རེ། ང་ས་ཕན་ཅེས་འདུག་ག་གནོད་ཅེས་འདུག་ག་ཏེ་བོ་ནང་པའི་ཚོགས་འདུ་ཟེར་ད་བཏང་དགོས་ཤེས་འདུག་ག་རེ། ཏེ་ཕི་ཡ་ལ་སི་ལེ་ཁག་ཏེ་ཀ་ང་ཏི་ལི་ཌར་སུ་ཡང་ཀ་རབ་མ་ནོག། ཏེ་བོ་ང་ཏང་ཚང་མས་ཏེ་སོ་ཏེ་ཅན་ནི་ནོག། ཅི་ཞུ་ན་ལ་སི་གོ་མེ་སི་ཏེ་འུ་ཤོང་པོ་གུ་ཤོག་པ་གུ་ལ་ཡིན་གོ་ཅེས་སྐྱོད་དོག། ཁོང་ངི་སྟན་ཁན་ནི་ལ་ནི་ཀ་དེ་རིང་ཚུགས་པ་ང་ཏི་ལི་ཌར་ཚང་མ་འགྲུལ་ཏེ་ཡིན་ནོག། ད་རུང་རེ་བ་ཅོ་གཞོན་ནུ་ལི་ཌར་ཙམ་ཞིག་འདི་ན་ད་ཧ་ར་ཧུ་ར་མ་ཆ་ངན་ནེ་ཀ་ཟུག་ཞིག་ག་འགྲུལ་ཏོག་ཏེ་བ་ལྟ་སྟེ། འགྲུལ་ཅེས་སི་ཉེ་ཞ་ཚང་མས་བརྩོན་འགྲུས་ཅན། ལ་སྤོ་ངན་མ་ཀ་ཟུག་ཞིག་ཡོད་པིན། ལ་སི་ཧ་ལ་སྤོ་ཀ་ཟུག་ཞིག་ཡོད་པིན། ཏེ་ཚང་མ་བསམ་པ་བཏང་སྟེ་ཏེ་ནེ་ཡོང་ཅེས་ཅན་ནི་དུས་སི་ནང་ང་ལི་ཌར་ཚང་མ་གོ་བ་ཆ་ན། ནང་པའི་ཚོགས་འདུ་སི་ཅི་ཞུ་བའི་ཕུལ་ལ་ན་ཏེ་བོ། ནང་མེད་མ་ཅོ་ཏེ་བོའི་ཀ་སན་གོ་ཤེས་ཁག་ཅན་འདུག། ནང་པའི་ཚོགས་འདུ་སི་ལ་སྒང་པའི་སྤེ་ར་བཏང་ཅེས་འདུག། ལ་སྒང་པའི་ཀ་བོ་ང་ཏང་གནོད་ཅེས་འདུག། ཀ་བོ་ང་ཏང་ཕན་ཅེས་འདུག། ཉེ་ཞ་ཚང་མ་ནང་ད་བསྡུས་ཅོས་ཏེ་ཏེ་བོའི་ཕི་ཡ་ནམ་མཇལ་ས་དུ་རུ་ཅོ་གོ་ས་ནང་པའི་ཚོགས་འདུ་གོ་བ་བིན་ཏེ་ཅོ་ཅེས་ནོག། ཡུ་གོ་མ་ཡིན། ད་ཡི་སྟིང་ནེ་ང་ཏང་སི་ཊིང་མང་པོ་ཞིག་ཞལ་ཏ་མང་པོ་ཞིག་བཏང་སྟེ་སྟིང་ནེ་ཏེ་ལ་སི་ན་ཙམ་ཞིག་གི་ཆོས་ལུགས་ལས་འདི་སྟིང་ན་ཙམ་ཞིག་གི་ཆོས་ལུགས་ཡོད། ཙམ་ཞིག་གི་སྲིད་པའི་སྡེ་ཡོད། ཚང་མ་ལོག་སྟེ་མ་མཇལ་ས་ཆེན་མོ་ཞིག་མ་ཞོགས་པ་ང་ཏང་ཅོ་ཅེས་ཟིན་ནོག། ཏེ་ཕི་ཡ་ཉེ་ཞ་ཚང་མ་སུན་ན་མ་མཛད་ཅིག། ཉེ་ཞ་ཚང་མ་ནམ་ཞུ་བ་ཕུལ་ན་ཉེ་ཞ་ཚང་མ་ཡི་ཙོགས་ལ་སྐྱོད་ད་མཛད་ཅིག། ཡང་མ་མང་པོ་མི་ཞུ། དུས་ཚང་མང་པོ་སོང་། ཏེ་ནེ་ཡི་སྟིང་ནེ་ང་ཏང་མེ་མོ་རན་ཌམ་ཅིག་སབ་མིཊ་ཅོ་ཅེས་ནོག། ཏེ་ནེ་མི་མང་ཚང་མ་ཅོ་ན་འགྲིག་སྟེ་ནོག། ཏེ་ནེ་ཡང་ལན་ཅིག་ཏེ་ནེ་ལ་ནང་པའི་ཚོགས་འདུ་སི་ཞུ་བའི་ཀ་ཉེ་ཞ་ཚང་མ་ཡི་ཀ་ཞལ་འཛོམས་སྐྱོད་ཅེས་སོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། མེ་མོ་རན་ཌམ། ཀ་ས་ཞུ་ཏན་ཏན་ཡིན་ནོག། བདེན་པ་དག་ས་ད་ཆ་ཚང་མ་སྐུ་མདུན་ནེ་ཞུ་ཁན་ནང་ཚོགས་ལ་མདང་རང་ང་ཏང་ཚང་མས་གཟིགས་ཏེ་ནོག། བི་ཌིའོ་ཝའི་རལ་ནི་ཆ་རུག། ཀ་བེ་ན་ཀར་གིལ་ལེ་ཇུ་ལུས་ཤིག་བཏང་འདུག། ཀ་བེ་ན་ང་ཞ་སྐར་རྡོ་ཆ་ཨ་ཟ་དི་གཏོང་ཟེར་འདུག། བདེན་པ་ཁོ་ཀན་ཕིའུ་སོང་དུ་ནོག་ས་མ་རག་ལེ་ངས། ཅི་ཟེར་ན་ཁོང་འུ་སྐྱོང་ཁ་ཅིག་གི་ཁ་ཅིག་པ་འུ་སྐྱོང་ངུ་ཐག་ཆུ་བ་ལ་ང་ཞ་ལེ་པ་ན་མན་ཟེར་ར་ནོག། ང་ཞ་ཨ་ཟུག་ཡིན་ཟེར་ར་ནོག། ང་ཞ་ཐུག་གི་ཟེར་ནོག། ཧིལ་ཀོན་སལ་ང་ཏང་ཏེ་ཟ་ནེ་ཨེས་ཊི་ཡོད་ཟ་ནེ་ང་ཞ་ཨེས་ཊི་གོ་ས་མེད་ཟེར་ར་པིན། ཀོན་སལ་ཐོབ་ཟ་ནེ་ང་ཞ་གོ་ས་མེད་ཟེར་པིན། མ་ག་སྟིང་ནེ་ཁོང་ནེ་ལེན་ཚར། དེ་རིང་ཡུ་ཊི་ཟེར་ཟ་ནེ་ཁོང་ནེ་གོ་ས་མེད་ཟེར་ར་ནོག། བདེན་པ་ད་ཏེ་མི་གོ་སྡིག་པ་རེ་ཀན་ཕིའུ་སོང་ཏེ་ད་ང་སྐར་རྡོ་ཆ་ཟེར་ར་ནོག། བདེན་པ་ཏེ་གེ་མ་ཁྲེལ་བའི་སྤེ་ར་ནོག། བསམ་པ་ས་ཏེ་ཉེ་ཞ་འུ་སྐྱོང་ངུ་ནེ་མི་མང་ལ་ལམ་བོར་ཏེ་ནེ་ཁ་ན་ཟ་ཉེ་མང་པོ་མི་ཞུ། ཏེ་ནེ་བདེན་པ་ཡི་ཀ་ནེ་སྐྱོད་ཁན་ཚང་མ་ལ། འགོ་པ་མེམ་བར་ཡུལ་སོ་སོ་ནེ་སྐྱོད་ཁན་འགོ་པ་མེམ་བར་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཡིན་ན་སུ་ལ་ཟབ་ཁན་ནི་ལ་དྭགས་རི་ལྗོངས་ཡར་རྒྱས་ཚོགས་པ་ནེ་སྡེ་དཔོན་ཀ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། ཌི་པི་ཊི་སི་ཨི་སི་ཀ་བི་ཝང་རྒྱལ་ལེ། ཨེག་ཟི་ཀིའུ་ཊིབ་ཀའུན་སི་ལར་རྣམ་རྒྱལ། ཀའུན་སི་ལར་རྣམ་རྒྱལ། ཏེ་ནེ་ང་ཏང་ཡིན་ན་ཙོགས་ལ་སི་ཨི་སི་ཟུར་པ་ཀ་ཨར་སི་ལེ། ཨེམ་ཨེལ་ཨེ་ཟུར་པ་ཀ་དཔལ་ལྡན་རྣམ་རྒྱལ་ལེ། ཀོང་གྲེས་ཀ་མི་ཊི་པྲེ་སི་ཌེནཊ་ཀ་ཚེ་རིང་རྣམ་རྒྱལ་ལེ། ཏེ་ཚང་མའི་སང་བདེན་པ་ཐུགས་རྗེ་ཆེ་བོ། ཏེ་ནེ་མར་ཅེནཊ་ཨེ་སོ་སི་ཨེ་ཤན་ཀ་བོ་དེ་ང་ཏང་ཨི་ཀ་རོགས་མཛད་དེ་དེ་རིང་ང་ཏང་ཨི་ཀོ་ཧ་ཏི་གུན་ཅུ་ག་མཛད་ཉི་མ་ཕེར་གྱི་ནི་ཕེར་ཡ། ཏེ་ཁོང་ལ་སྙིང་ཐག་པ་ཐུགས་རྗེ་ཆེ། ཡུལ་སོ་སོ་ནེ་སྐྱོད་ད་མཛད་ཁན་འགོ་པ་མེམ་བར་ཨ་མ་ཚོགས་པ་ཚོགས་པ་ཇེ་ནེ་རལ་ཀའུན་སིལ་མེམ་བར་སི་ཌབ་ལིའུ་སི་མེམ་བར་ཚང་མ་སྙིང་ཐག་པ་ཐུགས་རྗེ་ཆེ། ཏེ་ནེ་ཨི་ཀ་ནེ་ང་ཏང་དག་ས་འུ་ཆུང་ཚང་མ་ཨི་ཀ་ནེ་ཌི་སི་ས་ཧབ་ང་ཏང་མེ་མོ་རན་ཌམ་པོ་སབ་མིཊ་མཛད་ཅེས་ནོག། ཨི་སྟིང་པོ་ནེ་ཉེ་ཞ་ཨི་ཀ་ནེ་ཤོ་ལ་མཛད་ཅེས་ནོག་ལེ། མང་པོ་ཉི་ཤུ་ཨི་སྟིང་པོ་ནེ་ཡང་ནམ་ནམ་ང་ཏང་ཨི་ཀ་བོ་ལ་མཛད་ན་ཉེ་ཞ་ཚང་མ་ཨི་ཀ་སྐྱོད་ཅེས་ནོག། ཏེ་ནེ་ཨི་ནེ་ཀ་ནེ་ང་ཏང་ཚར་ཏེ་ནོག། ཨི་ཀ་ནེ་ཡོང་བ་ང་ཏང་ཨི་ཟུག་མཛད་ཅེས་ནོག། ཐུགས་རྗེ་ཆེ། ཧ་ཏི་བོ་ང་ཏང་དག་ས་ཕེ་ཅེས་ནོག་ལེ། ཞུ་བ་ཕུལ་ལ་ཚང་མ་ལ་སྙིང་ཐག་པ་ཐུགས་རྗེ་ཆེ། भारत माता की। ཀི་ཀི་སོ་སོ། ལ་དྭགས་ལ་ UT། We want UT. We want UT. We want UT. ཀི་ཀི་སོ་སོ། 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 ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ལེ། ཐུགས་རྗེ་ཆེ་ཞུ་ལེ།